ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܫܠܡܐ ܥܡܘܟܘܢ. ܐܪܚܐ ܕܚܠܩܬܢ ܕܐܕܝܘܡ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܝܠܗ ܚܕ ܥܠܝܡܐ ܡܚܦܛܢܐ ܡܢ ܒܢܝ̈ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܥܒܘܕܐ ܝܠܗ ܓܘ ܚܩܠ̈ܐ ܡܕܝܢܝ̈ܐ، ܐܘܡܬܢܝ̈ܐ، ܝܘܕܥܝ̈ܐ ܘܐܦ ܚܩܠ̈ܐ ܐܟܕܝܡܝ̈ܐ، ܘܗܪ ܗܕܟ ܝܠܗ ܚܕ ܡܫܬܐܠܢܐ ܡܕܒܪܢܝܐ. ܥܡܢ ܝܠܗ ܡܝܩܪܐ ܟܠܕܘ ܪܡܙܝ ܐܘܓܢܐ، ܡܕܒܪܢܐ ܕܒܝܬ ܥܬܝܩ̈ܐ ܕܝܪܬܘܬܐ ܣܘܪܝܝܬܐ ܓܘ ܦܢܝܬܐ ܕܥܢܟܒܐ ܒܐܪܒܝܠ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܡܝܩܪܐ ܟܠܕܘ. ܒܣܝܡܐ ܪܒܐ، ܒܣܝܡܐ ܕܐܬ ܬܦܩܬܐ. ܪܒܐ ܒܫܝܢܐ. ܒܝܬ ܥܬܝܩ̈ܐ ܕܝܪܬܘܬܐ ܣܘܪܝܝܬܐ ܝܠܗ ܚܕ ܣܗܡܐ ܡܢ ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ، ܕܟܕ ܝܠܗ ܐܣܝܪܬܐ ܒܘܙܝܪܘܬܐ ܕܡܪܕܘܬܐ ܘܥܠܝܡ̈ܐ. ܐܝܡܢ ܘܕܐܟܝ ܦܝܫܠܗ ܡܫܘܬܐܣܐ ܐܗܐ ܒܝܬ ܥܬܝܩ̈ܐ؟ ܡܐ ܝܗܘܐ ܣܢܝܩܘܝܬ̈ܐ، ܣܒܒ̈ܐ، ܝܥܢܝ ܐܝܟ ܕܐܡܪܚ ܡܐ ܝܗܘܐ حيثيات ܕܫܬܐܣܬܐ ܕܝܗ؟ ܗܠܒܬ ܒܝܬ ܥܬܝܩ̈ܬܐ ܕܝܪܬܘܬܐ ܣܘܪܝܝܬܐ ܝܠܗ ܡܫܘܬܐܣܐ ܫܢܬܐ ܕ2011، تحديد ܓܘ ܕܢܝܣܢ، ܡܢ ܕܡܙܝܘܚܐ ܓܘ ܕܐܟܝܬܘ. ܚܝܪܬܐ ܓܫܩܬܐ ܕܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ ܝܗܘܐ ܐܠ ܕܢܛܪܬܐ ܕܡܐ ܕܦܝܫ ܡܢ ܕܝܪܬܘܬܐ ܕܒܢܝ̈ ܥܡܐ ܕܝܢ. ܗܠܒܬ ܝܪܬܘܬܐ ܕܒܢܝ̈ ܥܡܐ ܕܝܢ ܝܠܗ ܚܕ ܡܢܕܝ ܪܒܐ ܓܘܪܐ ܘܐܢܢܩܝܐ. ܒܠܟܐ ܠܐ ܒܢ ܟܠܗ ܥܒܕܚ ܠܗ ܓܘ ܕܐܢ ܡܢܕܝܢ̈ܐ ܕܐܝܬܢ، ولكن ܡܐ ܕܦܝܫܢ ܡܢ ܕܐܝ ܝܪܬܘܬܐ لابد ܘܐܢ ܗܘܐ ܗܘܐ ܢܛܝܪܐ. ܦ الغاية ܡܢܗ ܝܗܘܐ ܬܪܝ، ܕܐܡܪܚ ܩܕ ܗܘܐ ܠܢ ܐܘܐ ܫܘܦܐ ܕܗܘܐ ܚܕ، ܟܐ ܐܡܪܚ ܠܗ ܡܪܥܘ، ܝܢ ܚܕ ܢܘܪܐ، ܡܚܙܐ ܗܘ ܫܘܦܪܐ ܕܐܝ ܝܪܬܘܬܐ ܕܐܝܬܠܢ ܐܚܢܝ، ܘܡܐ ܥܒܝܕܐ ܝܠܗ ܒܒܘ̈ܬܢ ܣܒܘ̈ܬܢ، ܠܐ ܛܠܐ ܕܒܢܝ̈ ܥܡܐ ܕܝܢ ܒܠܚܘܕ، ܒܠ ܬܐ ܟܠܗ ܐܢܝ ܥܡܘ̈ܬܐ ܕܟܐ ܚܝܚ ܡܢܗ. ܪܒܐ ܨܦܝܝ. So ܐܢܐ ܝܗܘܐ ܐܢܐ ܐܣ̈ܐ ܐܢܢܩܝ̈ܐ ܝܢ ܐܡܪܚ ܠܗܘܢ الأسس ܦܝܫܐ ܝܠܗ ܡܘܣܣܐ ܐܠܗ ܐܝ متحف. ܒܠܟܐ ܒܝܬ ܥܬܝܩ̈ܬܐ ܕܝܪܬܘܬܐ ܣܘܪܝܝܬܐ ܠܐ ܝܠܗ ܒܣ ܚܕ ܫܘܦܐ ܬܕ ܡܚܙܐ ܐܢܐ ܡܢܕܝܢ̈ܐ ܐܬܐ ܠܗ ܥܪܝܕܐ ܬܡܐ، ܠܐ، ܒܠ ܝܠܗ ܚܕ center، ܚܕ ܩܢܛܪܘܢ ܝܠܗ ܩܐ ܟܠ ܚܕ ܕܒܥܐ ܥܒܕ ܚܕ دراسة ܠܕܗܘ تاريخ ܚܕܬܐ ܕܒܢܝ̈ ܥܡܐ ܕܝܢ، ܫܒܘܩ ܐܡܪܚ ܡܢ 1800 ܗܠ ܕܐ. ܚܕ ܐܢܫܐ ܒܥܐ ܡܥܡܩ، ܐܢܐ ܡܢܕܝܢ̈ܐ ܟܠܗ موجود ܝܢܐ. ܗܠܒܬ ܟܐ ܦܝܫܐ ܝܠܗ ܝܢ ܐܝܬܢ ܓܘ ܕܐܘܐ ܒܝܬ ܥܬܝܩ̈ܬܐ ܪܒܐ ܡܠܘܐ̈ܐ، ܡܢܗ ܦܝܫܐ ܝܠܗ ܡܟܘܦܫܐ ܡܢ ܡܬܘ̈ܬܐ ܕܝܢ. ܗܕܝܐ ܒܩܪܢ ܐܠܗ ܡܝܩܪܐ ܟܠܕܘ، ܐܝܬ ܠܝ ܚܕ ܒܘܩܪܐ ܒܘܬ ܚܒܝܫܬܐ ܕܝܗ. ܐܚܟܝ ܒܬܪ ܕܐܝܐ ܡܢܗܪܬܐ ܠحيثيات التأسيس ܐܝܟ ܕܐܡܪܚ، ܣܒܒ ܫܬܐܣܬܐ. ܡܝܩܪܘܬܘܟ ܐܝܟ ܕܐܡܝܪܝ ܒܫܘܪܝܐ، ܝܘܬ ܡܚܦܛܢܐ ܒܙܘܕܐ ܡܢ ܚܕ ܚܩܠܐ، ܡܕܝܢܝܐ، ܐܘܡܬܢܝܐ، ܐܟܕܝܡܝܐ، ܝܘܕܥܝܐ، ܓܘ ܕܐܢܝ نشاطات، ܡܐ ܝܗܘܐ ܡܨܝܬ̈ܐ، مؤهلات، ܘܡܐ ܝܗܘܐ ܐܡܪܚ ܐܣ̈ܐ، أسس ܕܦܝܫ ܠܘܟ ܡܓܘܒܝܐ ܡܝܩܪܘܬܘܟ ܩܕ ܗܘܬ ܡܕܒܪܢܐ ܕܒܝܬ ܥܬܝܩ̈ܐ ܐܘ ܒܝܬ ܥܬܝܩ̈ܬܐ ܕܝܪܬܘܬܐ ܣܘܪܝܝܬܐ، ܐܘ ܕܐܡܪܚ ܠܗ ܚܕ ܓܗܐ ܒܠܫܢܐ ܥܪܒܝܐ متحف التراث السرياني؟ ܘܟܠ ܐܢܫܐ ܐܝܬ ܠܗ مؤهلات ܝܢ criteria ܕܗܘܐ ܒܬ ܫܩܠ ܚܕ ܫܘܦܐ. لكن ܐܢܐ ܓܒܝ وبكل تواضع ܒܬ ܐܡܪܢ ܗܘ ܡܢܕܝ ܒܘܫ ܓܘܪܐ ܟܣܠܝ ܝܠܗ ܗܘ ܚܘܒܐ ܐܘܡܬܢܝܐ، ܝܢ ܚܘܒܢ ܛܠ ܕܝܪܬܘܬܐ ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ. ܪܒܐ ܨܦܝܝ. ܐܝܐ ܒܘܫ ܐܢܢܩܝܬܐ ܝܠܗ ܡܢ ܟܠܗ ܐܢܐ ܡܢܕܝܢ̈ܐ ܐܚܪ̈ܢܐ. ܗܠܒܬ ܐܢܐ ܦܠܝܚܐ ܝܘܢ ܒܚܩܠܐ ܒܠܟܐ ܐܡܪܚ ܠܗ ܝܘܕܥܐ، ܒܠܟܐ ܦܠܝܚܐ ܝܘܚ ܓܘ ܚܩܠܐ ܐܘܡܬܢܝܐ ܟܠܢܐܝܬ. So ܗܘ ܡܢܕܝ ܕܐܝܬܠܢ لازم ܒܗܘ ܦܨܠܐ ܦܐܫ ܡܘܪܝܙܐ. ܐܟܐ ܐܚܢܝ ܓܘ ܕܥܝܪܩ ܠܝܬܢ ܚܕ ܡܢܕܝ ܫܡܗ ܡܕܒܪܘܬܐ، ܡܪܐ ܐܡܪܚ ܠܗ ܒܝܬ ܥܬܝܩ̈ܬܐ، ܝܢ إدارة المتاحف. ܓܘ ܚܕܟܡܐ دول، ܝܢ ܓܘ ܚܕܟܡܐ ܫܘܦܢ̈ܐ، ܡܘܚ ܐܡܪܝܟܐ، ܡܘܚ Europe، ܐܝܬܢ أقسام خاصة ܓܘ ܕإدارة المتاحف. ܡܝܩܪܐ ܟܠܕܘ، ܒܥܝܢ ܟܠܢ ܟܣ ܕܐܘܐ ܢܘܩܙܐ. ܚܕ ܐܬܪܐ ܕܐܟ ܐܬܪܐ ܕܒܝܬ ܢܗܪܝܢ، ܥܝܪܩ، ܡܕܝܢܝܘܬܐ ܕ7000 ܫܢ̈ܐ، ܐܡܦܪܛܘܪܘܬܐ ܕܝܠܗ ܗܘܝܬܐ ܓܘܗ، ܘܒܝܬ ܥܬܝܩ̈ܐ ܐܘ ܒܝܬ ܥܬܝܩ̈ܬܐ ܕܒܓܕܕ، المتحف العراقي، ܝܠܗ ܚܕ ܡܢ ܡܚܙܝܬ̈ܐ، شواهد ܡܫܡܗ̈ܐ ܓܘ ܬܒܝܠ، ܠܐ ܐܚܟܝ ܥܠ ܫܘܝܐ ܕܐܬܪܐ، ܘܡܪܐ ܕܡܝܩܪܘܬܘܟ، ܝܥܢܝ، ܠܝܬ ܠܢ ܐܘܐ فن ܝܢ إدارة، فن إدارة المتاحف ܚܕ ܡܢܗܪܬܐ. ܝܥܢܝ ܠܝܬ ܠܢ ܐܘܐ subject ܡܪ ܐܡܪܘܟ، ܠܝܬ ܠܢ ܐܘܐ ܡܠܘܐܐ ܕܦܐܫ ܡܘܕܪܫܐ ܓܘ ܒܝܬ ܨܘܒܐ. ܐܗܐ، ܝܥܢܝ ܓܘ ܒܝܬ ܨܘܒܐ أكاديمياً، ܐܝܬܢ ܓܘ ܚܕܟܡܐ دول ܡܘܚܘܬܐ ܕܐܡܪܝܟܐ، بالتحديد ܐܢܐ ܩܪܝ ܠܗ ܓܘ جامعة، ܐܝܬܢ جامعة ܦܥܘܐ، ܐܘܐ ܦܥܘܐ ܝܠܗ فقط إدارة المتاحف. ܐܝܓܗ ܕܐܡܪܘܟ متحف ܝܢ ܒܝܬ ܥܬܝܩܬܐ، طبعاً متحف لا يعني فقط ܐܝܬܢ متحف ܕܚܕܝܐ ܡܢܕܝܢ̈ܐ، ܐܝܬ متحف ܕ، ܝܥܢܝ، رادياثة، سيارات، مثلاً، ممكن. ܐܝܬܢ متحف ممكن ܕܡܢܕܝܢ̈ܐ طبيعية، ܐܝܬ متحف النباتات، ܐܝܬ متاحف ܪܒܐ ܡܫܚܠܦܐ ܝܢܐ. طبعاً ܐܝܬ متاحف قومية ܝܐܡܪܝ ܠܗ أو الوطنية، ܐܝܬ متاحف ܐܚܪܢܐ، ܘܐܝܬ متحف صحافة وإلى آخره. فܠܐ ܝܠܗ شرط كل متحف ܗܘܐ ܠܗ علاقة فقط ܓܘ archaeologist. ܠܐܟܐ مشكلة ܝܠܗ إنه ܐܚܢܝ ܦܝܫܐ ܝܠܗ دائماً ܓܒܐ ܕܥܩܠܐ ܕܐܢܫܐ ܐܙܠ ܓܘܒܠ ܛܠܐ ܕܡܢܕܝ ܝܐܡܪܘܟ ܠܗ ܛܠܐ ܕarchaeologist. So ܬܐ ܗܕܟ ܠܝܬܢ ܓܘ ܕعراق، مع الأسف، ܝܥܢܝ، ܕܟܚܟܘ. ܘܝܠܗ ܨܘܪܬܐ ܚܕܟܡܐ ܒܘܫ ܓܪܝܬܐ ܗܕܝܐ. وطبعاً ܚܕ ܡܢܕܝ ܐܚܪܢܐ ܫܝܬܐ. متاحف ܓܘ ܕܘܢܝܐ ܐܚܪܢܐ ممكن ܠܐ ܗܘܝ حكومية. ܝܗܘܝ دائماً ܕܝܠܢܝ̈ܐ. Support دائماً ܐܝܬܢ ܚܕ ܡܢܕܝ ܟܐܡܪܝ ܠܗ taxation. ܚܕ ܐܢܫܐ بدل ܗܘ tax، ܐܝܒܢ بدل tax ܗܘ ܠܗ ܛܠܐ متاحف. فلذلك ܒܚܙܝܬ ܪܒܐ من المتاحف donation ܟܐܡܪܝ ܠܗ، ܝܥܢܝ تبرع، ܦܐܫ ܗܘܐ ܠܗ ܦܪܐ، ܡܩܝܡܝ donation من خلال ܕܐܢܝ. وبعدين ܐܢܐ متاحف ܟܠܗ ܒܚܕܕܐ ܐܝܬܢ اتحاد المتاحف مثلاً، alliance، ܝܥܢܝ، تحالف المتاحف في أمريكا، ܐܘ ܓܘ ܕܚܕ ܕܘܟܬܐ ܐܚܪܢܐ. So ܐܢܐ تجربة ܟܡ ܫܩܠܚ ܠܗ خلال ܐܝ ܡܬܚܐ ܕܦܝܫܝ ܝܘܚ ܓܘ ܕܐܝܐ ܫܘܦܐ، ܝܗܘܐ ܚܕ تجربة ܪܒܐ ܐܢܢܩܝܬܐ. ܟܡܐ ܫܢ̈ܐ ܡܝܩܪܘܬܘܟ ܝܘܬ ܡܕܒܪܢܐ؟ ܘܠܐ ܐܢ ܬܝܡ ܕܘܙ ܚܫܒܬܝ ܡܢ ܝܪܚܐ 11 2018. 18. ܫܩܝܠܐ. ܩܘܪܒܐ وبعدين ܐܝ ܡܬܚܐ ܝܗܘܐ ܚܕ ܥܣܩܐ ܐܠܢ، لأنه كورونا ܗܘܐ ܘܚܕ فترة ܡܬܚܐ ܪܒܐ أصلاً ܟܠܝܐ ܗܘܐ ܫܘܠܐ، ܝܥܢܝ. ܪܒܐ ܕܘܙ. Yeah. فܐܢ ܐܢܐ ܝܠܗ ܐܢܐ ܡܢܕܝܢ̈ܐ ܕܐܢܫܐ ܠܙܡ ܦܠܚ ܠܗ، قصدي إنه فܐܝ ܟܡ ܝܗܒܐ ܠܢ ܚܕ ܢܣܝܘܢܐ ܝܢ ܚܕ تجربة جيدة، ܚܙܐ ܠܢ ܪܒܐ من متاحف مثلاً بأمريكا، ܚܕ تجربة ܪܒܐ ܓܘܪܬܐ ܗܘܐ، ܕܐܟܝ ܦܝܫܝ إدارة ܥܒܝܕܐ، ܕܐܟܝ ܦܐܫ صيانة ܥܒܝܕܐ، مخزن ܕܐܟܝ ܗܘܐ مثلاً warehouse، ܒܝܡܐ ܦܨܠܐ ܗܘܐ، ܐܢܐ ܡܢܕܝܢ̈ܐ ܝܠܗ ܪܒܐ ܐܢܢܩܝܐ ܬܕܐܟܝ ܡܚܡܚ ܠܗ وصيانة ܥܒܕܚ ܠܗ متحف. ܪܒܐ ܨܦܝܝ. ܡܪܐ ܕܡܝܩܪܘܬܘܟ، ܐܢܐ ܒܬܝ ܥܬܝܩܬܐ ܝܢ ܒܬܝ ܥܬܝܩ̈ܐ متاحف، ܠܐ ܐܠܐ ܗܘܝ ܪܘܫܡܝܐ ܕܚܘܟܡܐ، ܒܪܝܢܬܐ ܝܠܗ ܕܗܘܝ ܕܝܠܢܝ̈ܐ. ܐܝܓܗ ܕܗܘܝ ܕܝܠܢܝ̈ܐ ܘܡܢܗܪܘܟ ܚܕ ܡܢܕܝ ܒܘܬ ܕܐܘܐ ܢܘܩܙܐ، ܐܪܐ ܝܠܗ ܚܕ ܦܘܪܫܘܢܝܐ ܡܣܝܡܢܐ، ܝܥܢܝ ميزة إيجابية ܒܘܫ ܙܘܕܐ ܐܢ ܗܘܐ متحف ܕܝܠܢܝܐ خاص؟ ܝܥܢܝ ܐܕܝܐ ܐܚܢܝ ܓܘ تجربة العراق ܠܐ حكاية، ܐܕܝܐ ܚܟܚ ܓܘ دول ܡܛܘܪ̈ܐ، ܝܥܢܝ ܐܝܬܢ ܚܕܟܡܐ ܡܬܛܘܪܢܘܬܐ ܓܘܗ. ܗܠܒܬ ܓܘ أمريكا ܗܝܟ ܚܕ دولة متطورة ܝܠܗ، دائماً ܚܙܚ ܪܒܐ ܡܢ متاحف ܝܠܗ متاحف ܕܝܠܢܝ̈ܐ. مثلاً African American، أكبر متحف ܝܠܗ ܓܘ واشنطن DC. ܐܢܐ متاحف ܕܝܠܢܝ̈ܐ ܦܚܠܬܐ ܐܝܬܠܗܘܢ ܦܣܣܐ ܙܕܩܐ حق ܕܫܩܠܝܐ ܗܘܐ تعامل ܡܢ ܚܕܟܡܐ ܥܬܝܩ̈ܐ ܥܬܝܩ̈ܐ ܕ6000 ܫܢ̈ܐ ܘ5000 ܫܢ̈ܐ، ܐܝܬܠܗܘܢ ܗܕܟܐ ܙܕܩܐ ܩܢܘܢܐ؟ ܝܥܢܝ حسب من دولة لدولة ܚܠܦܐ. ܐܚܢܝ ܟܣܠܢ ܓܘ عراق، ܐܝ ܡܢܕܝ ܕܝܠܗ ܡܢܕܝ عتيقة مثلاً، ܐܘ ܚܕ ܡܢܕܝ ܐܡܪܚ ܠܗ آثاري بالتحديد، ܐܘ آثاري ܦܐܫ ملك ܕالدولة، ܐܘ ܚܕ كنز من كنوز الدولة. ܐܘܠܐ ܡܢ ܐܝ ܕܐܢܐ So ܐܘܐ ܚܕ ܐܝܬܢ ܐܠܗ ܚܕܟܡܐ ܒܘܩܪ̈ܐ. ܗܕܝ حسب القانون ܐܚܢܝ لازم ܐܙܠܚ ܓܘ برلمان ܐܝܬ تشريعات ܘܐܝܬܢ قوانين ܗܘܠܗ ܥܒܕ ܠܗ. وبعدين ܝܬܘܚ ܠܗ ܚܕܟܡܐ ܫܘܦܢ̈ܐ ܡܚܘܬܐ المديرية العامة للآثار والمتاحف مثلاً ܓܘ عراق، ܝܢ حتى ܓܘ ܐܩܠܝܡܐ ܕكردستان، ܐܝܬܠܢ المديرية العامة للآثار، ܐܢܐ ܝܢ ܦܠܛܝ تعليمات. So ܐܢܐ ܟܠܗ ܡܢ تشريعات ܕܝܒܪܝ وقوانين ܕܦܝܫܝ ܥܒܝܕܐ ܓܘ برلمان. ܗܕܝܐ ܩܡ ܚܕ ܡܬܚܐ ܐܝܬ ܗܘܐ ܠܢ قانون ܓܘ برلمان كردستان. ܗܠܒܬ ܐܝܬܢ ܚܕܟܡܐ ܢܘܩܙ̈ܐ ܨܦܝܝ ܝܠܗ، ܐܠܐ ܐܝܬ ܚܕܟܡܐ ܡܢܕܝܢ̈ܐ، ܝܥܢܝ بعد ܐܝܬ ܠܗ ضبابية. ܝܥܢܝ ܟܠ ܫܘܦܐ ܐܝܬܠܗ تجربة ܓܢܗ. ܗܠܒܬ ܐܚܢܝ ܠܐ ܝܘܚ ܚܕ دولة ܪܒܐ متطورة ܓܘ ܕܐܢܐ ܩܨܬ̈ܐ. فلذلك ܚܙܬ ܚܕܟܡܐ ܡܢܕܝܢ̈ܐ ܐܝܬ ܚܕ مفهوم، ܒܠܟܐ ܓܒ ܕܚܕܟܡܐ ܕܘܙ ܝܠܗ، ܓܒ ܕܚܕܟܡܐ ܒܠܟܐ ܠܐ، ܠܐ ܝܕܥܢ ܐܢܐ. لأنه ܟܠ ܡܢܕܝ ܕܡܐ ܕܙܝܕ ܠܗ ܡܢ 200 ܫܢ̈ܐ، 150 ܫܢ̈ܐ، آثار ܝܠܗ، ܟܠ ܡܢܕܝ ܦܐܫ تراث. ܐܝܐ ܝܠܗ مفهوم ܕܝܗ. بينما ما يتعلق ܐܚܢܝ ܓܘܢ، ܐܘ ܡܠܘܐܐ ܝܠܗ ܪܒܐ ܐܢܢܩܝܐ، ܓܫܩܬܢ ܩܐ تراث السرياني ܠܐ ܝܠܗ ܓܫܩܬܐ فقط فولكلوري ܘܓܘܠܐ ܕܚܘܡܠܐ ܘܐܢܐ ܡܢܕܝܢ̈ܐ. ܝܠܗ ܗܘ ܡܪܕܘܬܐ، ܝܥܢܝ ܝܪܬܘܬܐ ܡܪܕܘܬܢܝܬܐ ܕܒܢܝ̈ ܥܡܐ ܕܝܢ، ܕܝܠܗ ܪܒܐ ܡܪܛܝܡܐ. So، ܠܐܟܐ ܝܠܗ، ܝܥܢܝ focus ܕܝܕܢ، تركيز ܕܝܕܢ ܝܠܗ ܬܕ ܗܘܚ متحف قومي، ܝܥܢܝ ܐܘܡܬܢܝܐ ܬܐ ܥܡܐ ܕܝܢ ܟܠܕܝܐ ܣܘܪܝܝܐ ܐܬܘܪܝܐ. ܬܚܡܢܬܐ ܛܒܬܐ ܝܠܗ. ܪܒܐ ܛܒܬܐ ܝܠܗ. ܘܒܚܝܠܐ ܕܐܠܗܐ ܒܬ ܗܘܝܐ ܚܕ مثلا ورقة عمل ܩܐ مديرية العامة ܝܢ ܡܕܒܪܢܘܬܐ ܓܘܢܝܬܐ ܝܥܢܝ ܐܡܢܐ ܘܡܪܕܘܬܐ ܣܘܪܝܝܬܐ. ܗܠܒܬ ܩܕ ܦܠܚܐ ܐܠܗ ܬܕ ܗܘܐ ܒܡܬܘܚ ܠܗ ܠܐܝܬܘܬܐ ܒܝܫ. ܣܒܪܢ ܝܠܗ ܒܡܢܬܝܬܐ ܕܐܗܐ ܬܚܡܢܬܐ ܝܠܗ ܬܚܡܢܬܐ ܛܒܬܐ. ܣܘܕܐ ܒܣܝܡܐ ܝܠܗ ܘܐܢܢܩܝܐ ܝܠܗ ܟܕ ܡܛܐ ܠܢ ܠܐܪܐ، ܩܨܐ ܐܡܪܚ ܬܒܝܠܝܐ. ܡܢܕܪܫ ܒܕܝܪܚ ܠܒܝܬ ܥܬܝܩܬ̈ܐ ܝܢ ܒܝܬ ܥܬܝܩ̈ܐ ܕܝܪܬܘܬܐ ܣܘܪܝܝܬܐ، متحف التراث السرياني، ܕܝܠܗ ܓܘ ܦܢܝܬܐ ܕܥܢܟܒܐ ܐܪܒܝܠ، ܡܝܩܪܘܬܘܟ ܐܝܟ ܡܕܒܪܢܐ. ܗܕܝܐ ܫܘܐܠܐ ܝܠܗ ܕܡܚܘܒܬ ܗܘܐ ܡܢܗܪܬ ܗܘܐ ܒܘܬ ܕܝܗ ܩܡ ܚܕܟܡܐ ܒܘܬ ܚܒܝܫܬܐ، محتويات ܕܐܗܐ ܒܝܬ ܥܬܝܩܬ̈ܐ ܡܐ ܝܢܐ ܘمصادر، ܡܒܘܥ̈ܐ، ܡܐܝܟܐ ܩܢܝܬܘܢ ܠܗܘܢ ܘܡܐܝܟܐ ܐܬܝ ܠܘܟܘܢ. ܐܚܢܝ ܚܕ ܥܡܐ، ܐܝܟ ܟܠܕܝܐ ܣܘܪܝܝܐ ܐܬܘܪܝܐ، ܝܘܚ ܡܚܒܢ̈ܐ ܕܝܪܬܘܬܐ. ܗܕܟ ܝܠܗ. ܘأكيد ܟܠ ܐܢܫܐ ܡܢ ܓܒܢ ܝܠܗ ܡܟܘܦܫܐ ܚܕ ܡܢܕܝ. ܐܘܐ ܒܕܡܢ ܝܠܗ، ܒܠܟܐ ܒܕܡܐ ܕܟܠ ܐܢܫܐ ܝܠܗ. فمن حب ܕܐܘܐ ܥܡܐ ܕܝܢ، ܛܠ ܕܝܪܬܘܬܐ ܕܝܗ، ܝܠܗ ܗܘܝܐ ܠܗ تبرع ܡܢ ܐܢܝ ܡܢܕܝܢ̈ܐ، ܝܥܢܝ materials ܕܐܝܬܢ، ܟܠܗ ܦܝܫܐ ܠܗܘܢ ܡܟܘܦܫܐ ܡܢ ܥܡܐ ܕܝܢ. ܟܠܗ ܝܥܢܝ ܓܘܢܐܝܬ؟ ܝܥܢܝ ܕܒܚܬܐ؟ ܫܒܘܩ ܐܡܪܚ، أغلب ܡܢܗ، ܒܘܫ ܙܘܕܐ ܡܢ 90% ܟܠܗ ܡܢ ܒܢܝ̈ ܥܡܐ ܡܝܩܪ̈ܐ. ܡܢ ܒܢܝ̈ ܥܡܐ ܕܝܢ. ܪܒܐ ܨܦܝܝ. ܘܐܝܐ ܚܕ ܡܢܕܝ إيجابي ܠܐܟܐ ܐܣܬܓܘ ܕغير ܫܘܦܢ̈ܐ. ܕܘܙ. ܐܝܟ ܕܐܡܝܪܝ، لأنه ܐܚܢܝ ܚܕ ܥܡܐ متميز ܝܘܚ. ܝܠܗ ܒܕܡܢ، ܝܥܢܝ ܝܪܬܘܬܐ ܝܠܗ ܒܕܡܐ ܕܟܠ ܚܕ ܐܢܫܐ حتى ܐܢ ܗܘ ܙܥܘܪܐ. ܗܕܟ ܝܠܗ. ܘܐܚܢܝ ܡܚܒܢ̈ܐ ܕܐܝܐ ܝܪܬܘܬܐ ܝܘܚ. ܝܘܚ من عشاق هذا التراث. ܦܬܐ ܗܕܟ ܚܙܐ ܕܒܢܝ̈ ܥܡܐ ܕܝܢ ܝܠܗ ܕܒܝܚܐ ܪܒܐ ܡܢ ܡܢܕܝܢ̈ܐ ܕܝܕܗ. ܗܠܒܬ طبعا ܐܝ ܦܝܫܬܐ ܝܠܗ بتوجيه ܡܢ المديرية العامة للثقافة والفنون السريانية، ܘܛܠܝܒܬܐ ܝܠܗ من خلال مديرية التراث السرياني. مديرية التراث السرياني ܛܠܝܒܬܐ ܝܠܗ ܡܢ ܟܠ ܘܢ ܕܘܟ ܫܘܦܢ̈ܐ ܕܐܝܬܢ، ܝܢ ܐܢܫ̈ܐ ܕܐܝܬܢ ܡܐ ܕܐܝܬ ܡܢܕܝ ܥܬܝܩܐ، ܕܒܚ ܠܗ ܛܠܬ ܒܝܬ ܥܬܝܩܬ̈ܐ. لأن ܐܕܝܘܡ ܝܘܡܐ ܚܕ ܐܢܫܐ ممكن ܒܬ ܗܘܐ ܠܗ ܚܕ ܡܢܕܝ ܥܬܝܩܐ، بعدين ܒܠܟܐ ܒܗܘܐ ܫܘܦܐ ܠܝܬ، ܒܠܟܐ ܬܐ ܝܠܕܐ ܕܝܠܗ ܠܐ ܗܘܐ ܡܪܛܝܡܐ، ܕܐܟܝ ܕܝܠܗ ܡܪܛܝܡܐ ܕܗܘ ܚܕ ܫܘܠܐ. ܦܬܐ ܗܕܟ ܗܘܐ ܡܘܬܒܐ ܓܘ ܒܝܬ ܥܬܝܩܬ̈ܐ ܕܝܪܬܘܬܐ ܣܘܪܝܝܬܐ، ܒܘܫ ܕܘܙ ܝܠܗ. ܝܥܢܝ ܒܘܫ ܦܐܫ أولا ܢܛܝܪܐ ܡܚܘܡܝܐ. ܢܛܝܪܐ، ܕܬܪܝ صيانة ܕܝܗ ܦܝܫܐ ܥܒܕܬܐ، ܕܬܠܬܐ ܩܐ ܟܠܗ ܥܠܡܐ ܦܐܫ ܡܘܚܙܝܐ. So ܐܝ ܡܢܕܝ، ܚܕ ܡܢܕܝ مهم ܝܠܗ، ܐܢܢܩܝܐ ܝܠܗ، ܘܗܪ ܡܢ ܠܐܟܐ دائما ܝܛܠܒܘ ܘܝܒܥܘ ܡܢ ܕܐܢܫ̈ܐ ܕܝܕܢ، ܬܐ دائما ܐܝܓܗ ܕܗܘܐ ܠܗܘܢ ܡܢܕܝܢ̈ܐ، ܠܐ ܫܒܩܝ ܠܗܘܢ، ܫܒܘܩ ܝܗܒܝ ܠܗܘܢ. ܐܚܢܝ ܗܘ ܡܢܫܐ ܕܐܘܠܢ ܝܠܗ ܒܫܡܗ ܟܬܒܚ ܠܗ إنه ܐܝ ܕܫܢܐ، ܩܘܕܡܐ ܝܠܗ توثيق ܡܢ ܕܦܠܢ ܐܢܫܐ، ܝܢ ܡܢ ܕܒܝܬܘܬܐ ܕܦܠܢ ܐܢܫܐ. ܚܕ ܝܘܕܢ ܩܠܝ ܥܡ ܩܠܐ ܕܡܝܩܪܘܬܘܟ ܡܢ ܕܐܗܐ ܒܝܡܐ، ܡܢ ܕܐܗܐ منصة، ܡܢ ܕܐܗܐ ܚܘܪܙܐ ܕܣܘܕܐ ܕܝܠܢܝܐ، ܥܠ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܝܠܗ ܚܕ ܩܪܝܬܐ ܩܐ ܒܢܝ̈ ܥܡܢ ܩܕ ܕܒܚܝ ܐܢܝ ܡܢܕܝܢ̈ܐ ܩܐ ܒܝܬ ܥܬܝܩ̈ܐ، ܒܘܫ ܦܐܫ ܢܛܝܪܐ، ܒܘܫ ܦܐܫ ܡܚܘܡܝܐ، ܒܘܫ ܦܐܫ صيانة ܥܒܝܕܐ ܘܡܘܚܙܝܐ ܩܐ ܐܢܫ̈ܐ ܐܚܪ̈ܢܐ. ܘܫܡܐ ܕܗܘ ܕܒܚܢܐ ܐܝܟ ܕܐܡܝܪܘܟ ܡܝܩܪܘܬܘܟ ܦܐܫ ܟܬܝܒܐ ܩܐ ܫܛܪܬܐ، ܩܐ توثيق. ܚܕܟܡܐ ܛܘܦܣ̈ܐ ܡܢ ܚܒܝܫܬܐ، ܡܢ محتويات ܕܒܝܬ ܥܬܝܩܬ̈ܐ، ܡܘܕܝ ܐܝܬ ܓܘܗ؟ ܝܥܢܝ أكيد ܐܝܬܠܢ ܟܠ ܡܢܕܝ ܕܦܝܫܐ ܝܠܗ ܡܘܦܠܚܐ ܓܘ ܕܒܝܬܘܬܐ ܣܘܪܝܝܬܐ، ܠܡܬܚܐ ܕܐܢܐ ܫܢ̈ܐ ܐܚܪ̈ܝܐ، ܐܘܐ ܟܠܗ ܐܝܬܠܢ ܚܕ corner، زاوية خاص، ܝܢ ܚܕ ܩܘܪܢܝܬܐ، ܦܝܫܐ ܝܠܗ عريضة ܟܠ ܚܕ ܡܢܕܝ ܕܦܝܫܐ ܝܠܗ ܡܘܦܠܚܐ ܓܘ ܕܒܝܬܘܬܐ ܣܘܪܝܝܬܐ. ܝܥܢܝ ܡܢ ܐܢ ܡܢܕܝܢ̈ܐ ܕܫܘܠܢ̈ܐ ܕܦܝܫܐ ܝܠܗ ܡܘܦܠܚܐ، ܬܝܦܝܐ ܕܠܘܚܡܐ، ܡܢܕܝܢ̈ܐ ܕܙܪܥܘܬܐ، فخاريات ܐܝܬܢ. ܡܢܕܝܢ̈ܐ ܕܙܪܥܘܬܐ، فخاريات، ܠܒܘܫ̈ܐ ܚܫܒܢ ܐܢܐ ܣܒܒ ܚܙܝܢ. ܗܠ ܠܒܘܫ̈ܐ ܝܠܗ ܚܕ قسم. ܚܕ ܦܥܘܐ ܝܠܗ ܦܪܝܫܐ ܘܕܝܠܢܝܐ، ܘܝܠܗ ܝܘܚ ܐܢܢܩܝܘܬܐ ܕܓܢܗ. ܕܠܒܘܫ̈ܐ ܥܡܡܝ̈ܐ ܐܡܪܚ ܠܗ. ܗܕܟ ܝܠܗ. ܐܚܢܝ ܐܝܓܗ ܕܗܡܙܡܚ ܠܒܘܫ̈ܐ ܠܐ ܝܠܗ ܐܢ ܠܒܘܫ̈ܐ ܕܡܠܟܐ ܐܬܘܪܝܐ ܝܢ ܒܒܠܝܐ، ܠܒܫܝ ܗܘܘ ܠܗ ܒܙܒܢܐ ܥܬܝܩܐ، ܠܐ. ܝܪܬܘܬܢܝܐ ܕܐܢܝ ܐܡܪܚ 100 ܫܢ̈ܐ ܐܢܐ ܕܗܕܝܐ ܝܠܗ. ܗܠܐ ܐܚܢܢ ܬܚܡܢܬܢ ܒܘܫ ܙܘܕܐ، ܐܝܐ ܦܥܘܐ ܝܘܚ مطور ܠܗ. أولاً، ܟܐ ܡܙܝܕܚ ܚܘܒܐ ܕܐܢܫ̈ܐ ܩܐ ܕܐܢܐ ܠܒܘܫ̈ܐ. ܐܝܓܗ ܕܗܘܐ ܠܢ، مثلاً، ܚܘܦܛܐ، ܡܪ ܗܘܝ ܐܘܡܬܢܝܐ، ܝܢ ܗܘܝ وطنية، ܝܢ ܐܝ ܡܢܕܝ ܕܗܘܐ ܠܢ، ܐܢܫ̈ܐ ܒܘܫ ܠܒܫܝ. ܘܡܢܕܝ ܬܪܝ، ܕܟܐ ܒܘܚ ܦܠܚܘܚ ܠܗ ܓܘ ܕܐܘܐ، ܝܥܢܝ ܒܝܬ ܥܬܝܩܬܐ، ܝܢ بالتحديد ܓܘ ܕܐܘܐ ܦܥܘܐ، ܝܠܗ ܡܛܘܪܢܘܬܐ ܕܠܒܫܬܐ ܥܡܝܬܐ ܩܕ ܦܝܫܐ identity، ܝܢ ܐܝ هوية ܕܝܕܢ، ܢܛܪܬܐ، لكن بعصرنة، ܚܢܟܐ ܗܘܝܐ ܒܘܫ modern. ܪܒܐ، ܪܒܐ ܕܘܣ، ܡܢܕܝ ܪܒܐ ܐܢܢܩܝܐ ܝܠܗ، ܘܡܚܘܒܐ ܐܦܢ ܒܩܪܢ، ܝܥܢܝ، ܐܘܪܚܐ ܕܓܠܚܬܐ، أسلوب العرض. ܬܟܠܝܬܘ تعتمدون على ܚܕܟܡܐ ܐܘܪ̈ܚܬܐ ܚܕܬ̈ܐ ܡܛܘܪ̈ܢܐ، ܝܘܠܦܢܝܐ، علمية، ܘܪܕܚ ܚܡܝܬܐ ܘܢܛܪܬܐ ܘصيانة ܕܝܗ، ܐܝܬܠܘܟܘܢ ܚܘܪܙܐ ܩܐ صيانة، ܐܡܪܚ ܕܘܟܢ̈ܐ ܘܪܫ ܕܡܚܡܝܬܐ؟ ܐܡܐ ܩܡ ܟܠ ܚܕ ܡܢܕܝ ܐܚܢܝ ܐܝܟ، ܝܥܢܝ كوادر، ܝܥܢܝ ܐܢܝ ܐܢܫ̈ܐ ܕܦܠܚܝ ܡܢܢ ܓܘ ܕܐܝ ܒܝܬ ܥܬܝܩܬܐ. ܪܒܐ ܡܢܗ ܫܩܝܠܐ ܠܗܘܢ دورات، ܘܐܢܐ دورات ܝܠܗܘܢ professional، ܡܢ ܓܒܐ ܕܐܢܫ̈ܐ ܝܢܐ ܐܡܪܝܟܝ̈ܐ، ܐܝܛܠܢܝ̈ܐ، ܕܐܟܝ ܥܒܕܝ تعامل ܡܢ ܟܠ ܡܢܕܝ ܥܬܝܩܐ. So أكيد ܥܒܝܪܐ ܝܠܗܘܢ ܓܘ دورات، ܘܐܝܬܠܢ ܚܕ ورشة. ܗܕܝ ورشة ܕܝܕܢ فقيرة ܝܠܗ، ܠܝܬܠܢ ܪܒܐ ܡܢܕܝܢ̈ܐ، ܝܥܢܝ فقيرة ܡܢ ܕܐܢܝ ܓܒܐ. ܝܥܢܝ ܙܘܙܢܐܝܬ ܠܝܬܠܢ إمكانية ܕܗܘܐ ܠܢ tools ܪܒܐ. ܒܣ ܐܚܟܝ ܐܝܬܠܢ ܕܗܘ ܚܘܒܐ ܩܕ ܐܢܐ ܓܘܢܩ̈ܐ ܕܝܢ ܝܠܗܘܢ ܙܝܠܐ ܘܫܩܝܠܐ ܝܠܗܘܢ ܚܕ ܝܘܬܪܢܐ ܡܢ ܕܐܢܝ دورات ܝܢ workshops ܥܒܝܪܐ ܝܠܗܘܢ ܓܘܗ. طبعاً ܚܕܟܡܐ ܡܢܗ ܦܠܝܛܐ ܝܠܗܘܢ ܩܕܡܝܐ ܓܘ ܕܐܢܐ دورات ܕܥܒܝܪܐ ܝܠܗܘܢ. ܓܘ ܕܐܬܪܐ ܝܗܘܐ ܝܢ ܓܘ ܕܐܬܪܐ ܥܒܝܪܐ ܝܠܗܘܢ. ܒܘܫ ܙܘܕܐ، ܪܒܐ ܡܢ دورات ܓܘ ܕܐܬܪܐ ܥܒܝܪܐ ܝܠܗܘܢ. وحتماً ܓܘ ܐܬܪܐ طبعاً ܡܢ مؤسسات عالمية ܐܬܝܐ ܝܠܗܘܢ. ܝܥܢܝ معهد العراقي لصيانة الآثار والتراث ܟܐ ܦܠܚ ܡܢ ܪܒܐ ܡܢ مؤسسات عالمية. ܝܥܢܝ Smithsonian، ܡܢ مؤسسات إيطالية، ܡܢ مؤسسات ܐܚܪܢܐ. ܐܢܐ مؤسسات ܟܠܗ ܝܠܗ ܐܝܬ ܚܕ، ܝܥܢܝ ܡܪ ܐܡܪܚ، تخصص ܓܘ ܕܐܟܝ ܥܒܕܚ صيانة ܡܢܕܝܢ̈ܐ ܥܬܝܩ̈ܐ. So ܬܐ ܗܕܟ ܐܢܐ كوادر ܕܝܕܢ ܐܝܬܠܗܘܢ ܐܘܐ ܢܣܝܘܢܐ، ܝܥܢܝ ܐܝܬܠܗܘܢ ܐܝܐ ܡܨܝܬܐ. ولكن ܐܝܬܠܢ نقص ܓܘ المكائن ܝܢ أدوات. ܘܓܘ ܙܘܙܐ. ܐܘ ܚܕ موضوع ܒܥܝܢ ܪܒܐ ܗܡܙܡܢ ܩܐ مسألة ܙܘܙܐ، لأنه أكيد ܨܦܝܝ، إمكانية ܪܒܐ محدودة ܝܠܗ. ܒܨܘܪܘܬܐ ܒܡܐܢ̈ܐ، أدوات وإمكانيات ܕܙܘܙܐ محدودة ܝܠܗ. ܡܘܕܝ ܒܘܬ، ܝܥܢܝ ܡܢܝܢܐ ܕܥܒܘܕ̈ܐ ܡܠܝܢܐ ܝܠܗ، ܝܥܢܝ ܟܕܝܪ̈ܐ ܐܡܪܚ ܫܕܢ̈ܐ موظفين ܓܘ ܕܐܗܐ ܒܝܬ ܥܬܝܩܬܐ، ܛܒܐ ܝܠܗ، ܡܠܝܢܐ ܝܠܗ؟ ܡܢ ܐܢܫ̈ܐ. الكوادر ܠܐ ܝܠܗܘܢ ܐܢܫ̈ܐ ܡܓܒܐ ܠܗܘܢ كادر ܩܕ ܐܬܐ ܕܐܝܕ ܡܦܠܚܬ ܚܕ ܫܘܦܐ. ܐܢܐ ܐܢܫ̈ܐ ܝܠܗܘܢ already موظفين حكوميين. ܐܝܬܠܢ ܐܚܢܝ طاقم ܕܝܕܢ تقريباً ܝܠܗ ܚܘܠ 30، 32 ܐܢܫ̈ܐ ܝܠܗܘܢ ܦܠܚ̈ܐ ܓܘ ܕܐܘܐ متحف. ܗܠܒܬ ܗܠܐ متخصصين ܝܠܗܘܢ، ܒܠܟܐ ܠܐ، ܒܠܟܐ ܚܕܟܡܐ ܡܢܗ ܥܒܝܪܐ ܝܠܗܘܢ دورات، ܚܕܟܡܐ ܠܐ ܒܘ ܗܘܝ تخصص، ܣܢܝܩܐ ܝܘܚ تخصص ܒܘܫ ܙܘܕܐ. ܣܢܝܩܐ ܝܘܚ مثلاً ܐܢܫ̈ܐ ܗܘܝ content creation ܥܒܕܝ، ܝܥܢܝ محتوى، صناع محتوى ܥܒܕܝ، لأنه ܐܚܢܝ محتوى ܟܐ ܒܥܝ ܠܢ. ܝܥܢܝ لازم ܗܘܐ ܠܘܟ محتوى ܥܒܕܬ ܩܐ ܐܢܫ̈ܐ. فܐܢܐ ܐܘܪ̈ܚܬܐ ܐܚܪ̈ܢܐ ܚܙܘܚ ܐܚܢܝ، ܡܢ ܓܒܐ ܕحكومة ܒܠܟܐ ܠܐ ܡܨܚ ܥܒܕܚ ܠܗ، ܒܠܟܐ ܡܢ ܓܒܐ ܕNGO دائماً ܚܙܘܚ بدايل ܩܕ ܡܨܝ ܐܢܘ ܣܢܕܝ ܠܢ ܓܘ ܕܐܢܐ ܩܨܬ̈ܐ. ܪܒܐ ܨܦܝܝ. ܐܢܐ ܐܢܫ̈ܐ ܕܐܝܬܢ طبعاً ܓܘ ܕܐ موظفين حكوميين ܝܠܗܘܢ أكيد، ولكن ܐܝܬ ܚܘܒܐ ܗܡܝܢܐ، ܗܘܠܗ ܦܠܚܐ ܡܢ ܟܠ ܠܒܗ، ܘܠܐ ܡܩܕܘܡܐ ܡܐ ܕܝܗܘܐ ܡܩܕܡܝ ܛܠ ܕܐܘܐ متحف. لكن هل ܐܚܢܝ راضي ܝܘܚ ܠܕܐܘܐ أداء ܟܠܢܐܝܬ؟ ܚܫܒܢ ܒܐܡܪܬ ܠܐ. أكيد ܠܐ، لأنه طموح ܕܐܢܫܐ ܡܩܕܡܘܚ ܚܕ image، ܝܥܢܝ ܚܕ صورة ܕܥܟܣܐ، ܡܪ ܐܡܪܘܚ، ܗܘ ܡܢܕܝ ܩܘܝܐ ܕܡܩܘܕܡܐ ܝܠܗ ܒܒܘ̈ܬܢ ܘܣܒܘ̈ܬܢ. ܘܝܠܗ لازم ܗܘܚ بقدر ܐܝ ܡܫܬܐܠܢܘܬܐ ܝܢ ܝܠܗ ܪܒܐ ܡܢܕܝ ܕܝܠܗ ܡܩܪܘܒܐ. فܐܚܢܝ ܒܢܚܦܬܐ ܝܘܚ ܓܘ ܕܐܢܐ ܩܨܬ̈ܐ، لأنه إمكانيات ܒܝܠ إمكانيات مالية ܪܒܐ ܓܘܪܐ بصراحة. ܐܢ ܝܗܒܬ ܠܝ ܦܣܣܐ ܡܝܩܪܐ ܟܠܕܘ، ܡܚܘܒܢ ܩܨܐ ܐܚܪܢܐ ܟܠܢ ܟܣ ܕܐܘܐ ܢܘܩܙܐ، ܝܥܢܝ ܒܘܩܪܐ ܒܗܘܐ ܝܢ ܫܘܐܠܐ إنه ܟܡܐ ܐܝܬܢ ܥܘܕܪܢܐ ܝܢ ܣܢܕܬܐ، ܐܡܪܚ ܡܢ ܘܙܝܪܘܬܐ ܕܡܪܕܘܬܐ، ܘܐܝܓܗ ܕܐܡܪܢ ܡܢ ܘܙܝܪܘܬܐ ܕܡܪܕܘܬܐ، ܗܢܘ ܕܝܢ بمعنى ܡܢ ܚܘܟܡܐ. ܝܢ ܟܡܐ ܐܝܬܢ ܥܘܕܪܢܐ ܘܣܢܕܬܐ ܡܢ ܡܛܟܣܝܬ̈ܐ ܘܦܪܝܫܐܝܬ ܬܒܝܠܝ̈ܐ. ܐܚܟܝ ܚܕ ܡܢܝܚܬܐ ܟܪܝܬܐ ܒܫܩܠܚ ܘܒܬܪ ܗܕܟ ܕܥܪܚ ܩܐ ܬܡܡܬܐ. ܚܙܝܢ̈ܢ ܚܒܝܒ̈ܐ، ܒܗܘܐ ܠܢ ܚܕܐ ܡܢܝܚܬܐ ܟܪܝܬܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ. ܡܢܕܪܫ ܫܠܡܐ ܥܡܘܟܘܢ ܚܙܝܢ̈ܢ ܚܒܝܒ̈ܐ. ܡܝܩܪܐ ܟܠܕܘ ܪܡܙܝ، ܡܕܒܪܢܐ ܕܒܝܬ ܥܬܝܩ̈ܐ ܕܝܪܬܘܬܐ ܣܘܪܝܝܬܐ ܓܘ ܦܢܝܬܐ ܕܥܢܟܒܐ ܒܐܪܒܝܠ، ܝܠܗ ܐܪܚܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ. ܩܕܡ ܡܢܝܚܬܐ ܡܝܩܪܐ ܟܠܕܘ، ܫܘܐܠܐ ܕܝܝ ܝܗܘܐ ܒܘܬ ܣܢܕܬܐ، ܥܘܕܪܢܐ ܐܢ ܡܢ ܘܙܝܪܘܬܐ ܕܡܪܕܘܬܐ ܝܥܢܝ ܚܘܟܡܐ ܓܘ ܐܩܠܝܡܐ، ܝܢ ܡܢ ܛܟܣܝܬ̈ܐ ܬܒܝܠܝ̈ܐ، ܡܢܗܪܬ ܗܘܐ ܒܘܬ ܕܐܘܐ ܢܘܩܙܐ. ܗܠܒܬ ܒܢܝܬܐ ܕܐܝܐ متحف، متحف ܝܠܗ ܚܕ مؤسسة تابعة للحكومة already. ܟܐ ܒܢܝܬܐ ܝܠܗ ܠحساب ܕحكومة، ܥܒܝܕܐ ܝܠܗ ܠحساب ܕحكومة، staff ܕܝܕܗ ܝܠܗ ܫܩܠܐ رواتب ܡܢ ܚܘܟܡܐ. ܗܠܒܬ ܡܪܐ ܐܡܪܚ ܚܘܠ 2014 ܒܠܟܐ ܐܝܬ ܗܘܐ ܠܗ ܢܬܪܝܐ ܐܡܪܚ ܠܗ ܨܦܝܝ. ܬܠܬܐ ܐܪܒܥܐ ܫܢ̈ܐ ܒܬܪ ܫܬܐܣܬܐ ܕܝܗ. ܡܐ ܝܥܢܝ ܫܒܘܩ ܐܡܪܚ ܚܘܠ 2014، ܚܘܠ ܐܝܓܗ ܕܐܬܐ ܠܗ داعش ܒܪܐ ܠܗ أزمة. الأزمة المالية ܝܢ، ܚܝܪܘܟ ܐܠܗ ܐܝ ܡܢܕܝ ܕܒܪܝܐ ܝܠܗ ܓܘ ܕܐܩܠܝܡܐ، ܘܐܬܪܬܐ ܝܠܗ ܠܟܠ مؤسسات. ܟܠ ܡܢܕܝ ܐܝܬ ܗܘܐ ܠܗ ܡܥܒܕܢܘܬܐ ܗܕܟ ܝܠܗ. وبالتحديد ܚܝܪܘܟ ܐܠܗ ܘܙܝܪܘܬܐ ܕܡܪܕܘܬܐ، ܝܥܢܝ وزارة الثقافة، ܐܝܬ ܗܘܐ ܠܗ ܚܕ، ܝܥܢܝ ܠܡܐ بالتحديد ܒܥܝܢ ܝܥܢܝ ܠܝܬ ܗܘܐ ܠܗ إمكانية ܪܒܐ ܓܘܪܐ، ܒܠܟܐ تخصيصات ܕوزارة، مثلا ܡܪܕܘܬܐ ܝܗܘܐ محدودة جدا. فلذلك ܒܪܐ ܠܗ ܚܕܟܡܐ تقليص. ܡܢ ܝܘܡܐ ܕܐܢܐ ܫܩܝܠܐ ܝܘܢ، ܝܥܢܝ ܒܠܟܐ ܠܝܬ ܠܢ ܚܕ ܢܬܪܝܐ ܪܒܐ ܓܘܪܬܐ، ܐܝܬ ܠܢ ܚܕ ܡܢܕܝ محدود. 100,000 مرات ܦܐܫ ܗܘܐ، 200,000 مرات ܦܐܫ دينار عراقي. ܐܢܐ ܡܐ ܓܘ ܚܙܝܢܬܐ ܝܥܢܝ ܢܬܪܝܐ، ܝܥܢܝ ܐܡܪܚ ܠܗ ܢܬܪܝܐ شهرية. ܐܢܐ ܕܐܟܝ ܕܐܡܪܚ ܠܗ ܒܠܫܢܐ ܥܪܒܝܐ ܚܘܪܕܐ ܝܢܐ. ܐܢܐ ܝܠܗ ܐܝܬ ܠܢ ܐܚܢܝ بالنسبة ܠܢ ܐܝ ܒܗܘ ܦܨܠܐ ܝܠܗ. ܐܚܟܝ ܐܢܫܐ ܠܐ ܗܘܝ ܝܬܒ ܒܣ ܘܒܟܐ ܐܡܪ ܠܝܬܢ ܙܘܙ̈ܐ. لازم دائما ܚܝܪܘܟ بدائل، وخصوصا ܐܝܬܢ فرص دائما ܐܢܫܐ ܫܩܠ ܠܗ ܡܢ ܚܕܟܡܐ NGOs، international NGOs ܗܘܝ. ܐܚܢܝ ܠܐ ܝܒܢ دائما ܡܛܩܛܩܚ ܠܬܪܥܢܐ، ܘܐܘܐ ܝܥܢܝ أول ܡܢܕܝ ܕܩܡ ܥܒܕܚ ܠܗ، ܠܐ ܝܒܢ مثلا ܡܢ ܐܢܫ̈ܐ ܕܝܕܢ ܫܩܠܚ ܙܘܙ̈ܐ، ܩܐ ܚܕܟܡܐ ܚܘܦܛ̈ܐ، ܝܥܢܝ ܕܒܚܐ تبرعات ܒܗܘܝ. ܐܚܢܝ ܠܐ ܫܩܠܚ تبرع ܛܠ متحف، لكن ܐܝܓܗ ܕܗܘܐ ܠܢ ܚܕ نشاط، ܝܐܡܪܚ ܩܐ ܚܕ ܐܢܫܐ sponsor، ܥܒܕ ܠܗ sponsor، ܥܒܕ ܠܗ sponsor. رعاية ܝܥܢܝ؟ رعاية ܥܒܕ ܠܗ. ܝܥܢܝ ܗܘ ܡܢܕܝ ܓܘܪܐ ܕܩܡ ܥܒܕܚ ܠܗ ܝܗܘܐ ܥܕܥܐܕܐ ܕܝܪܬܘܬܐ ܣܘܪܝܝܬܐ، ܒ2019، ܒܬܪ ܐܫܬܐ ܝܪ̈ܚܐ ܐܢܐ ܫܩܝܠܐ ܝܘܢ ܗܘܐ ܡܫܬܐܠܢܬܐ، ܐܘ ܚܡܫܐ ܝܪ̈ܚܐ ܒܠܟܐ. ܡܦܘܟܪܢ إنه ܒܝܬ ܥܬܝܩܬܐ ܕܠܐ ܗܘܐ ܠܗ ܚܘܦܛܐ، ܠܐ ܟܐ ܗܘܐ معروف. ܕܒܝ ܠܗ ܥܒܕܚ ܠܗ promote. ܕܐܟܝ ܒܥܒܕܚ ܠܗ promote؟ من خلال النشاطات. So ܡܬܚܡܢ ܠܢ، بدل ما ܕܗܘܐ ܐܘܐ ܒܝܬ ܥܬܝܩܬܐ ܕܐܘܐ ܦܨܠܐ ܡܝܬܐ، ܐܢܫ̈ܐ ܠܐ ܝܠܗ ܐܬܝܐ، لازم ܥܒܕܚ ܚܕܟܡܐ ܚܘܦܛ̈ܐ، ܝܢ ܚܕܟܡܐ نشاطات، activities ܩܘܝܐ ܗܘܝ. So ܡܬܚܡܢ ܠܢ ܝܘܡܐ ܬܒܝܠܝܐ ܕܠܫܢܐ ܝܡܐ، بعدين ܥܒܕ ܠܢ ܚܕ ܡܢܕܝ ܫܡܗ ܥܕܥܐܕܐ ܕܝܪܬܘܬܐ ܣܘܪܝܝܬܐ. ܥܒܕ ܠܢ ܐܢܝ، ܦܠܚ ܠܢ ܡܢ ܚܕܟܡܐ NGO. منظمات ܛܟܣܝܬ̈ܐ. ܐܝܬܘܬܝ، ܣܝܥܬܐ ܕܥܘܕܪܢܐ، ܟܦܢܝ، ܐܢܐ ܟܠ ܚܕ ܡܣܢܕܝ ܠܢ ܓܘ ܚܕܝܐ ܡܢܕܝܢ̈ܐ. ܥܕܬܐ ܟܠܕܝܬܐ ܕܐܪܒܝܠ مثلا، ܟܠ ܐܢܝ ܐܢܫ̈ܐ ܣܢܝܕܢ ܝܠܗܘܢ. ܘܫܒܘܩ ܡܢ ܕܐܢܝ ܐܝܬܢ مؤسسات، ܫܒܘܩ ܐܡܪܚ مؤسسات تجارية. ܐܢܐ ܟܠ ܚܕ ܡܣܢܕܝ ܠܢ. So لازم ܐܢܫܐ ܡܬܚܡܢ ܓܘ بدائل، ܠܐ ܝܠܗ ܟܠ ܚܕ ܡܢܕܝ فقط إنه ܠܝܬܢ ܙܘܙ̈ܐ. ܗܕܟ ܝܠܗ. ܘܡܢܕܝ ܐܚܪܢܐ، ܬܚܡܢ ܠܢ ܬܕ ܗܘܐ ܠܢ ܚܕ تواصل، ܡܛܩܛܩ ܠܢ ܪܒܐ ܬܪ̈ܥܢܐ، ܡܩܘܕܡ ܠܢ ܪܒܐ proposals ܝܐܡܪܚ ܠܗܘܢ، ܛܠ ܕܐܢܐ NGOs، international NGOs، ܚܕ ܡܢܗ ܐܝܬ ܝܠܗ ܐܝܬܘܬܐ، which was ܚܕ ܡܢܕܝ ܪܒܐ ܟܒܝܪܐ ܨܦܝܝ، ܩܕ ܗܘܐ ܒܢ ܢܛܘܪܚ ܡܢ ܕܦܘܠܚܢܐ ܕܒܝܬ ܥܬܝܩܬܐ ܕܝܪܬܘܬܐ ܣܘܪܝܝܬܐ. So أكيد أي مؤسسة، ܐܝܟ متحف، ܣܢܝܩܬܐ ܝܠܗ ܠدعم. ܘܐܘ دعم ܠܐ ܐܬܐ ܠܐܝܬܘܬܐ ܐܢ ܐܢܫܐ ܠܐ ܗܘܐ ܡܘܪܝܙܐ ܫܘܠܐ. لأنه ܐܢ ܐܢܫܐ ܕܣܢܕܝ ܠܘܟ، ܒܥܝ ܡܢܘܟ ܟܠ ܚܕ ܡܢܕܝ ܝܘܟ ܗܘܐ ܡܘܪܝܙܐ، ܐܝܬ رقابة، ܘܒܥܝ ܡܢܘܟ ܝܕܥܝ vision ܕܝܘܟ ܡܘܕܝ ܝܠܗ، ܝܥܢܝ ܓܫܩܬܐ، ܐܡܪܚ ܠܗ رؤية بالعربي، ܡܝܠܐ ܐܢ ܐܢܫܐ ܠܐ ܗܘܐ ܠܗ vision، ܝܥܢܝ ܠܐ ܣܢܕܝ ܠܗ ܒܗܘ ܦܨܠܐ. فأكيد ܐܝܓܗ ܕܣܢܕܝ ܚܕ ܫܘܬܐܣܐ، ܝܕܥܝ إنه ܐܢܘ ܐܘܐ group، ܝܢ ܐܘܐ ܫܘܬܐܣܐ، ܝܠܗ ܫܘܠܐ ܡܘܪܝܙܐ ܒܚܕ ܦܨܠܐ ܪܒܐ ܨܦܝܝ. ܐܚܢܝ ܓܒܢ ܚܕ ܡܢܕܝ، ܝܥܢܝ فخر ܝܗܘܐ ܛܠܢ، ܐܝܓܗ ܕUSAID ܩܡ ܝܗܒܐ ܠܢ ܚܕ ܣܢܕܬܐ، ܘܐܝܓܗ ܕܝܘܡܐ ܝܥܢܝ ܐܬܪܐ ܕܐܡܪܝܟܐ ܐܝܟ ܚܘܟܡܐ ܪܘܫܡܐܝܬ، ܥܡܐ ܐܡܪܝܟܝܐ، ܝܐܡܪܝ ܠܗ USAID. USAID. ܡܛܟܣܬܐ ܝܠܗ. ܡܛܟܣܬܐ USAID ܝܠܗ ܚܕ ܡܛܟܣܬܐ طبعا. ܐܝܢ ܟܐ مساعدات الشعب الأمريكي ܝܠܗ. So ܥܡܐ ܐܡܪܝܟܝܐ ܓܕ ܟܡ ܝܗܒܝ ܠܢ ܐܬܐ ܠܗ ܓܒܢ ܡܢ ܝܘܡܐ ܩܕܡܝܐ ܕܥܒܕ ܠܢ إعلان ܡܘܢܗܪܢ ܠܕܐܘܐ project. ܐܚܢܝ ܡܢ ܕܐܢܐ ܐܢܫ̈ܐ ܩܕܡܝ̈ܐ ܐܝܟ ܫܘܬܐܣ̈ܐ ܚܟܘܡܝ̈ܐ ܦܠܝܛܐ ܝܘܚ ܓܘ ܡܪܝܙܬܐ ܕܬܪܡܝܬܐ ܕܝܢ، ܝܢ ܐܘܐ مشروع ܡܪܐ ܐܡܪܚ ܠܗ ܕܥܒܝܕܐ ܝܘܚ ܐܚܢܝ. لأنه ܐܢܐ ܐܢܫ̈ܐ ܥܒܝܕܐ ܝܗܘܘ تعامل ܡܢ NGOs، local NGOs، ܘܥܒܕܝ تعامل ܡܢ مؤسسات حكومة. So ܐܘܐ ܪܒܐ ܚܕ ܡܢܕܝ ܣܘܕܢܐ ܝܗܘܐ ܩܐܠܢ، ܐܝܟ ܕܐܡܪܝ أول ܓܗܐ ܥܒܕܚ تعامل ܡܢ مؤسسة حكومية، ܠܐ ܫܥܪܚ إنه ܐܚܢܝ ܝܠܗ ܚܕ مؤسسة، ܝܥܢܝ ܝܠܗ، بالعكس ܗܘܚ ܫܥܪܐ إنه بسلاسة وتعامل ܪܒܐ ܨܦܝܝ ܝܠܗ ܒܪܝܐ، ܝܥܢܝ ܘܫܘܠܐ ܝܠܗ ܡܘܪܝܙܐ ܒܚܕ ܛܘܟܣܐ ܒܚܕ شكل ܪܒܐ ܨܦܝܝ. ܪܒܐ ܨܦܝܝ. ܗܕܝܐ ܐܝܟ ܒܝܬ ܥܬܝܩ̈ܐ ܕܝܪܬܘܬܐ ܣܘܪܝܝܬܐ، متحف التراث السرياني، ܐܙܠܚ ܒܫܫܠܬܐ ܝܠܗ، ܝܥܢܝ ܡܢ ܚܒܝܫܬܐ ܕܐܝܬܢ ܡܕܒܪܢܘܬܐ ܕܝܪܬܘܬܐ ܣܘܪܝܝܬܐ ܓܘ ܘܙܝܪܘܬܐ ܕܡܪܕܘܬܐ، مديرية التراث السرياني ܓܘ ܘܙܝܪܘܬܐ ܕܡܪܕܘܬܐ، ܓܘ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܒܕܐܗܐ ܫܫܠܬܐ ܐܝܬܢ ܚܕ ܫܩܠܝܗܒܐ، تعامل ܝܢ ܥܕܪܢܬܐ ܡܢ ܫܘܬܐܣ̈ܐ ܓܘ ܒܓܕܕ، ܝܥܢܝ ܐܡܪܚ ܘܙܝܪܘܬܐ ܕܡܪܕܘܬܐ ܥܝܪܩܝܬܐ ܝܢ ܒܝܬ ܥܬܝܩ̈ܐ ܥܝܪܩܝܐ ܓܘ ܒܓܕܕ؟ ܝܥܢܝ ܐܝܬܢ ܫܩܠܝܗܒܐ؟ ܠܝܬ ܚܕ ܡܢܕܝ ܡܢܥ ܠܢ ܡܢ ܠܐ ܫܩܠܚ ܐܘܚ ܡܢ ܫܘܬܐܣ̈ܐ ܝܢ مؤسسات ܐܝܬܢ ܓܘ ܒܓܕܕ. لكن ܐܝܬ ܐܘܪ̈ܚܬܐ ܕܫܩܠܬܐ ܘܝܗܒܠܬܐ. لازم ܟܠ ܐܢܝ ܗܘܝ ܓܘ channelات ܪܘܫܡܝܐ. ܝܥܢܝ لازم ܦܝܬܝ ܓܘ ܕܐܢ قنوات الرسمية الحكومية. حكومية، ܗܕܟ ܝܠܗ. أكيد ܐܚܢܝ ܐܝܬܢ مرجع ܕܝܢ ܝܠܗ وزارة الثقافة ܓܘ ܕܐܩܠܝܡܐ والرياضة ܝܠܗ ܫܡܗ، وزارة الثقافة والشباب. ܥܠܝܡ̈ܐ. ܝܥܢܝ، ܘܥܠܝܡ̈ܐ طبعا ܒܘܩܬܐ الرياضة والشباب ܕܡܓ ܗܘܐ ܠܗ ܡܢܗ. ܘܗܠܒܬ ܓܘ ܒܓܕܕ ܐܝܬܢ وزارة الثقافة. So ܐܢܐ ܬܘ أكيد ܫܩܠܬܐ ܘܝܗܒܠܬܐ ܡܢ ܚܕܕܐ. ܐܚܢܝ بالتحديد ܐܝܬܠܢ ܫܩܠܬܐ ܘܝܗܒܠܬܐ مثلا ܡܢ دار الأزياء العراقية ܓܘ ܒܓܕܕ، ܡܢ مديرية العامة للمتاحف، مديرية العامة للمتاحف، الآثار والتراث والمتاحف ܫܡܗ ܝܠܗ. ܐܢܐ ܟܐ ܫܩܠܚ ܝܗܒܚ ܡܢܗ. ܝܥܢܝ ܟܐ ܫܩܠܚ ܝܗܒܚ ܡܢ مديرية الفنون الشعبية وفرقة الفنون الوطنية الشعبية. ܐܢܐ مثلا ܚܕܟܡܐ مؤسسات مهمة ܝܠܗ. ܡܐ ܝܠܗ طبيعة ܕܐܝܐ ܫܩܠܝܗܒܐ، ܝܥܢܝ؟ ܗܠܐ ܐܝܢ ܟܠ ܐܢܐ ܡܢܕܝܢ̈ܐ ܟܐ ܒܕܝ بشكل ܦܪܨܘܦܝܐ. بعدين ܐܝܓܗ ܕܒܥܘܚ مثلا ܐܚܢܝ ܥܒܕܚ ܚܕ نشاط ܡܢܕܝ. ܚܘܦܛܐ ܡܫܘܬܦܐ ܒܝܢܬ. بالضبط. ܐܝܓܗ ܕܒܥܘܚ ܥܒܕܚ ܠܗ، ܐܢܐ ܟܐ ܐܙܠܚ ܐܚܢܝ مثلا مرجع ܕܝܢ ܐܝܢܝ ܝܠܗ. وهكذا ܟܐ ܐܙܠ ܟܐ ܦܐܫ مخاطبة ܥܒܝܕܐ ܛܠܬ ܐܢܐ ܫܘܦܢ̈ܐ عن طريق ܕوزارة ܡܪܕܘܬܐ، ܛܠܬ وزارة ܡܪܕܘܬܐ ܥܝܪܩܝܬܐ، ܘܟܐ ܒܪܐ تعاون ܓܘ ܚܘܦܛܐ مثلا ܡܫܘܬܦܐ ܒܝܢܢ ܒܝܢ ܕܐܢܐ. ܪܒܐ ܨܦܝܝ. ܐܝܟ ܕܚܙܝܐ ܝܘܬ ܡܝܩܪܘܬܘܟ ܐܢܐ، ܝܥܢܝ ܟܠܐ ܠܝ ܚܕ ܣܗܡܐ ܛܒܐ ܚܫܒܢ ܡܢ ܕܐܝܐ ܚܠܩܬܐ ܟܣ ܡܠܘܐܐ ܕܣܢܕܬܐ ܩܐ ܒܝܬ ܥܬܝܩ̈ܐ، ܣܒܒ ܐܘܐ ܡܠܘܐܐ ܐܝܟ ܕܐܡܪ ܗܘܐ ܠܘܟ ܒܫܘܪܝܐ ܕܝܪܬܘܬܐ ܝܠܗ ܚܕ ܡܢܕܝ ܐܢܢܩܝܐ ܟܣܠܢ، ܝܥܢܝ ܐܚܢܢ ܐܝܟ ܥܡܐ ܘܐܝܟ ܐܘܡܬܐ ܐܝܬܠܢ ܐܝܩܪܐ ܒܬܫܥܝܬܐ ܕܝܢ ܘܐܝܟ ܐܬܪܐ. ܩܐ ܒܘܬ ܗܕܟܐ ܐܘܐ ܚܩܠܐ ܓܪܓ ܪܒܐ ܦܐܫ ܣܢܝܕܐ. ܟܠ ܥܡܐ ܐܨܠܝܐ، indigenous people. ܗܕܟ ܝܠܗ ܫܪܫܝܐ، ܗܕܟ ܝܠܗ. دائما ܒܘܫ ܚܝܪ ܘܓܫܩ ܠتراث ܕܝܗ، ܠܠܫܢܐ ܕܝܗ، so ܩܐ ܒܘܬ ܗܕܟ ܝܠܗ ܚܕ ܡܢܕܝ ܐܢܢܩܝܐ ܓܒܢ. So ܩܐ ܒܘܬ ܗܕܟܐ ܐܝܓܗ ܕܐܢܫܐ ܠܐ ܗܘܐ ܠܗ ܝܪܬܘܬܐ، ܠܝܬ ܠܗ ܗܪ وجود، ܝܥܢܝ مستقبل ܕܝܗ. ܝܥܢܝ ܐܢܫܐ لازم أول شي ܡܬܚܡܠ ܓܘ ܝܪܬܘܬܐ ܕܝܗ، ܓܘ تراث ܕܝܗ، ܬܕ ܗܘܐ ܒܡܬܚܡܠ ܓܘ حاضر ܕܝܗ ܘمخطط ܩܐ مستقبل. ܗܕܟ ܝܠܗ، ܝܥܢܝ ܐܢܐ ܠܐ ܝܘܢ ܒܝܕܥܝܐ ܟܡܐ ܝܠܗ ܒܪܝܢܬܐ ܡܚܟܢܐ ܝܐ ܡܚܟܝܬܐ، ܐܡܪܢ ܝܐ ܗܡܙܡܬܐ، ܐܝܓܗ ܕܝܬ ܡܪܐ 100000 ܝܢ 200000 ܝܠܗ ܢܬܪܝܐ ܕܒܝܬ ܥܬܝܩ̈ܐ ܝܪܚܝܬܐ، ܝܥܢܝ ܐܢܐ ܠܐ ܝܢܐ ܡܢܝܐ ܙܘܙ̈ܐ ܓܘ ܕܐܘܐ ܙܒܢܐ ܕܐܕܝܘܡ. ܒܝܘܚ ܬܗܘܐ ܒܘܫ ܣܢܕܬܐ ܘܒܘܫ ܥܘܕܪܢܐ. ܨܦܝܝ ܡܝܩܪܐ ܟܠܕܘ، ܚܒܝܫܬܐ، محتويات ܕܐܗܐ ܒܝܬ ܥܬܝܩ̈ܐ ܕܝܪܬܘܬܐ ܣܘܪܝܝܬܐ ܕܝܠܗ ܓܘ ܥܢܟܒܐ، ܐܪܐ ܗܠ ܝܗܦܟ، ܝܥܢܝ ܡܚܙܐ، يعكس، ܐܡܪܚ، ܝܪܬܘܬܐ ܕܥܢܟܒܐ ܐܚܟܝ ܝܢ ܕܐܪܒܝܠ، ܐܪܒܐ ܐܠܘ ܐܗܐ ܘܦܪܟܝܐ ܥܬܝܩܬܐ ܝܢ ܐܩܠܝܡܐ ܟܘܪܕܣܬܢ، ܝܢ ܝܠܗ ܡܚܙܘܝܐ ܝܢ ܗܦܟܐ ܕ يعكس ܝܪܬܘܬܐ ܕܐܬܪܐ ܕܒܝܬ ܢܗܪܝܢ ܓܘܢܐܝܬ، ܐܦܢ ܒܫܘܦܢ̈ܐ ܦܪ̈ܝܫܐ. ܐܚܢܝ ܕܘܙ ܝܠܗ ܝܘܚ تابعين لحكومة إقليم كردستان، ܫܒܘܩ ܐܡܪܚ. ܐܚܟܝ ܒܝܬ ܥܬܝܩܬܐ ܕܝܪܬܘܬܐ ܣܘܪܝܝܬܐ ܟܐ ܦܐܫ ܡܠܘܐܐ ܘܡܢܕܝܢ̈ܐ ܘܩܨܬܝܬ̈ܐ. Telling story مهم ܝܠܗ ܓܘ ܡܪ ܐܡܪܘܟ متاحف. ܝܥܢܝ دائما لازم ܗܘܐ ܠܢ story. So ܐܢܝ قصص، ܝܥܢܝ ܐܡܪܚ ܠܗܘܢ، الموجودة، ܝܥܢܝ ܟܠ زاوية من زوايا متحف ܝܠܗ قصة. ܐܝܬ ܒܬܪܗ ܚܕ قصة ܪܒܐ ܓܘܪܬܐ، ܚܕ ܚܘܟܝܬܐ ܪܒܐ ܓܘܪܬܐ، مثلا الصحافة السريانية، رواد النهضة، موسيقى السريانية، المسرح السرياني، ܟܠܗ ܐܢܝ، ܝܥܢܝ ܡܢ ܠܘܐ ܪܒܐ ܓܘܪܐ ܝܠܗ، ܫܒܘܩ ܐܡܪܚ ܠܗܘܢ. ܐܢܐ ܐܝܒܗ ܡܢܕܝܢ̈ܐ ܡܢ ܟܠ ܕܘܟܘܬܐ ܕܒܢܝ̈ ܥܡܐ. ܝܥܢܝ ܐܝܬ ܓܘܗ ܓܘܢܝܘܬܐ، ܡܢ عمومية. ܕܫܬܐ ܕܢܝܢܘܐ، ܡܢ ܒܓܕܕ، ܡܢ ܕܩܠܝܡܐ ܕܟܘܪܕܣܬܢ، ܡܢ مثلا ܬܡܪܘܟ، ܡܢ ܐܪܒܝܠ، ܡܢ ܥܢܟܒܐ، ܡܢ ܢܘܗܕܪܐ ܒܪܝܢܬܐ ܝܠܗ، ܡܢ ܕܗܘܟ، ܕܗܘܟ. ܢܘܗܕܪܐ، داخل ܕܗܘܟ، ܡܢ ܥܩܪܐ، ܒܠܟܐ ܡܢ، مثلا، ܡܢܕܝܢ̈ܐ ܡܢ ܕܢܠܐ، ܡܢ ܕܫܘܦܢ̈ܐ ܐܚܪܢܐ ܦܪ̈ܝܫܐ ܦܪ̈ܝܫܐ، ܡܢ ܥܡܕܝܐ ܒܠܟܐ. ܡܢ ܫܘܦܢ̈ܐ ܦܪ̈ܝܫܐ ܕܒܢܝ̈ ܥܡܕܝܐ. So ܐܚܢܝ ܐܝܐ ܡܕܒܪܢܘܬܐ ܠܐ ܝܠܗ ܕܚܕ ܫܘܦܐ. ܝܠܗ ܕܒܢܝ̈ ܥܡܕܝܐ. ܒܟܠ ܫܡܢ̈ܐ ܕܐܝܬ ܠܗ، ܟܠܕܝܐ، ܣܘܪܝܝܐ، ܐܬܘܪܝܐ. ܗܠܒܬ ܐܚܢܝ ܥܒܕܚ تعامل ܡܢ ܫܡܐ ܣܘܪܝܝܐ، ܠܫܢܢ ܣܘܪܝܝܐ ܝܠܗ. ܘܝܘܚ متفقين إنه هي الثقافة ܘܟܠ ܡܢܕܝ ܝܠܗ تابع للثقافة، ܝܠܗ لغة ܕܝܢ ܣܘܪܬ ܝܢ ܘܐܢܐ ܟܠܗ ܝܠܗ ܫܡܢ̈ܐ ܬܫܥܝܬܢܝ̈ܐ، ܐܝܬ ܠܢ ܡܝܩܪ̈ܐ ܘܚܩܝܪ̈ܐ ܕܥܡܢ. ܝܥܢܝ ܡܨܚ ܐܘܐ ܒܝܬ ܥܬܝܩܬ̈ܐ ܝܢ ܒܝܬ ܥܬܝܩ̈ܐ، ܡܨܚ ܚܫܒܚ ܠܗ ܚܕ ܒܝܬ ܥܬܝܩ̈ܐ ܩܢܛܪܘܢܝܐ، مركزي، ܠܐ ܕܘܟܬܢܝܐ ܦܪܝܫܐ ܒܚܕ ܦܢܝܬܐ ܝܢ ܒܚܕ ܗܘܦܪܟܝܐ؟ ܗܠܐ ܐܡܐ ܒܐܡܐ ܝܠܗ ܚܕ ܡܢܕܝ ܬܐ ܟܠ ܒܢܝ̈ ܥܡܐ ܕܝܢ. ܗܠܒܬ ܕܒܝܠܝܐ ܕܘܟ إنه ܐܝܬ ܚܕܟܡܐ تجارب ܬܕܗܘܐ ܚܕܟܡܐ بيوت تراثية ܝܐܡܪܚ ܠܗܘܢ، ܠܐ على مستوى المتحف، ܐܢ ܓܘ ܐܠܩܘܫ، ܐܢ ܓܘ ܒܚܕܝܕܐ، ܐܢ ܓܘ ܟܪܡܠܫ، ܝܡ ܟܦܫܝ ܡܢܕܝܢ̈ܐ ܕܝܠܗܘܢ ܙܪܘܥܬܐ ܡܘܦܠܚܐ، ܝܢ ܚܕܟܡܐ ܡܢܕܝܢ̈ܐ ܕܝܠܗܘܢ ܟܠ ܡܬܐ ܠܚܘܕܗ. ܐܚܟܝ ܐܝ ܕܐܝܬܢ ܠܐܟܐ ܒܝܬ ܥܬܝܩܬ̈ܐ ܕܝܪܬܘܬܐ ܣܘܪܝܝܬܐ، ܟܐ ܟܦܫ ܪܒܐ ܩܨܬܝܬ̈ܐ ܡܢ ܠܐ ܒܣ ܡܪ ܐܡܪܚ بالعراق، إنما ܐܝܬܠܢ ܐܢܫ̈ܐ، ܗܠܒܬ ܡܘܚܢܐ ܥܘܢ ܦܐܝܩ. ܐܝܬܠܢ ܐܢܫ̈ܐ مثلا ܡܢ ܕܐܘܪܡܝ، صحافة ܕܝܢ ܒܠܝܬܐ ܝܢܐ ܡܢ ܐܘܪܡܝ مثلا ܦܘܠܛܢܐ، تمام؟ So ܟܠ ܐܢ ܡܢܕܝܢ̈ܐ ܝܠܗܘܢ ܓܘ ܕܒܝܬ ܥܬܝܩܬ̈ܐ ܕܝܪܬܘܬܐ ܣܘܪܝܝܬܐ. So أكيد، ܘܒܗܝܒܝ ܝܘܚ طبعا ܒܘܫ ܗܕܡ ܟܦܫܘܚ ܡܢܕܝܢ̈ܐ. ܐܚܟܝ ܫܘܦܐ ܕܝܢ ܝܠܗ ܥܝܩܐ، ܒܠܟܐ ܚܙܝܐ ܗܝ ܣܢܝܩܐ ܕܘܠܚܐ ܫܘܦܐ ܒܘܫ ܪܒܐ، ܒܘܫ ܪܘܝܚܐ. ممكن ܗܪ ܐܝܒܢ ܐܚܢܝ ܚܕܟܡܐ ܡܪܘܚ. وطبعا تجارب الدنيا. ܐܝܬܢ، ܝܥܢܝ دائما ܝܗܘܚ ܐܡܪܚ mini cinema ܙܥܘܪܬܐ، 2 دقيقة ܝܗܒܝ ܠܘܟ ܚܕ ܡܢܕܝ. ܝܥܢܝ ܐܢ ܚܝܪܘܟ ܐܚܢܝ التاريخ ܕܝܢ، ܣܡܝܠܐ ܝܠܗ جزء لا يتجزأ من تراث ܕܝܢ. ܫܪܪܐ ܝܠܗ. ܣܝܦܐ. ܠܐ ܒܣ ܐܝ، دور ܕܝܢ ܐܚܢܝ ܐܝܟ ܐܢܫ̈ܐ ܡܗܝܪ̈ܐ ܓܘ موسيقى ܘܕܐܟܝ ܐܝܐ موسيقى ܦܪܝܣܐ ܝܘܚ ܛܠܬ. مثلا الموسيقى العراقية، الأغنية العراقية، الأغنية الكردية. ܫܒܘܩ ܡܢ ܕܐܢܝ ܡܠܘܐܐ، دور ܕܝܢ ܣܝܣܝܐ، ܦܘܠܝܛܝܩܝܐ. ܝܥܢܝ مطالبة ܓܘ ܕحقوق ܕܝܢ، ܙܕܩܐ ܕܝܢ. ܐܢܐ ܡܠܘܐܐ لازم ܐܕܝܘܡ ܝܗܒܚ ܠܗܘܢ ܛܠܬ جيل ܚܕܬܐ. ܐܢܐ ܠܐ ܗܘܝ ܛܘܫܝܐ ܗܘܝ. ܐܢܐ لازم ܗܘܝ جزء من المتحف. ܐܕܝܘܡ ܝܘܚ ܦܠܚܐ ܩܕ ܕܐܢܐ ܡܠܘܐܐ ܒܘܫ ܝܗܒܚ ܠܗܘܢ ܚܕ focus، ܚܕ highlight. ܒܣ ܐܚܟܝ لازم ܐܡܪܢ ܠܘܟܘܢ ܚܕ ܡܢܕܝ. ܓܘ ܕܐܢܐ متاحف، ܐܝ ܡܢܕܝ ܓܘ متحف، لازم ܟܠ ܡܢܕܝ ܠܐ بوجهة نظر. ܐܚܢܝ بالنسبة ܠܢ ܠܝܬ ܠܢ وجهة نظر. ܐܚܢܝ ܐܝܬ ܠܢ ܡܟܦܫܘܚ ܡܢܕܝܢ̈ܐ ܘܝܗܒܚ ܠܗܘܢ ܛܠܬ جيل ܚܕܬܐ. بدون ܐܚܢܝ ܝܗܒܚ وجهة نظر ܕܝܢ. ܠܝܬܢ ܚܕ وجهة نظر ܝܗܒܚ ܠܗ. ܝܥܢܝ لازم ܟܠ ܡܢܕܝ ܗܘ ܕܐܟܝ ܕܝܠܗ ܡܢܕܝ ܩܐ ܦܐܫ ܗܘܝܠܗ ܛܠܬ ܐܢܫ̈ܐ. ܨܦܝܝ ܝܗܘܐ ܒܠܟܐ ܐܝܬ ܗܘܐ ܠܗ ܙܝܢܐ. ܝܥܢܝ ܐܘܐ ܡܢܕܝ ܛܒܐ ܝܠܗ، ܝܥܢܝ ܚܕܟܡܐ ܐܚܪܢܐ ܣܢܝܩܐ ܝܠܗ ܡܢܗܪܬܐ، ܝܥܢܝ ܡܪܐ ܕܠܝܬ ܠܢ وجهة نظر. ܝܥܢܝ ܗܕܟܐ ܟܝܢܝܬܐ ܝܠܗ ܠܘ ܐܝܬܢ ܚܕ ܒܨܘܪܘܬܐ؟ ܝܥܢܝ قصدي إنه ܐܚܢܝ ܠܐ ܡܨܚ ܝܗܒܚ ܪܥܝܢܢ ܓܘ ܚܕ ܡܠܘܐܐ ܐܝܬ ܐܠܗ شكوك، ܐܝܬ ܐܠܗ مثلا اجتهادات. اجتهادات. ܠܐ ܒܥܝܚ ܐܚܢܝ بالنسبة ܐܠܢ ܠܐ ܝܠܗ اجتهاد ܘܠܐ، ܝܥܢܝ متحف ܠܐ ܗܘܐ ܗܘ الاجتهاد. لازم بالضبط ܐܘܢ ܡܬܐ ܠܗ ܗܘ ܡܢܕܝܢ̈ܐ ܕܐܟܝ ܕܝܠܗ ܒܪܝܐ. ܐܡܪܝ ܠܗ ܒܥܪܒܝܐ حيادي ܗܘܐ. ܐܡܐ ܒܐܡܐ. ܗܕܟܐ ܝܠܗ ܡܥܢܝܐ. ܒܙܘܕܐ ܡܢ حيادي لازم ܒܣ ܡܟܦܫܘܚ ܡܢܕܝܢ̈ܐ ܘܡܬܚ. ܐܝܓܗ ܕܗܘܚ ܡܗܡܙܘܡܐ مثلا مؤتمر صلح مثلا، أو ܝܥܢܝ peace conference. لازم ܡܬܚ ܐܢ ܡܢܕܝܢ̈ܐ ܦܝܫܝ ܦܪܝܣܐ ܕܐܟܝ ܕܝܠܗ. بدون ما ܕܐܚܢܝ ܡܐ ܡܙܝܕ ܡܛܐ ܠܗ ܬܚܡܢܬܐ، ܡܛܐ ܠܗ، ܗܘܐ ܠܗ صدفة ܗܕܝܐ ܒܘܫ ܐܝܢܐ ܐܢܐ ܡܢܕܝܢ̈ܐ ܝܠܗܘܢ ܐܢܢܩܝܐ ܠܙܡ جيل ܚܕܬܐ ܝܕܥ ܠܗ. ܗܕܟ ܝܠܗ، لأنه ܐܢܐ ܐܝܬܠܗܘܢ ܚܕ ܓܪܐ ܓܘܪܐ ܐܠ ܕܗܝܝܘܬܐ ܕܝܕܢ. ܗܕܟ ܝܠܗ. So ܐܢ ܠܙܡ ܝܘܚ ܬܥܠܡܐ. ܐܚܢܝ بالنسبة ܐܠܢ ܗܘܚ خيار، ܝܥܢܝ ܐܝ إدارة ܕܝܘܚ ܓܘ متحف، ܐܝܬܠܢ ܐܝܩܪܐ ܬܐ ܟܠ جهود ܕܒܪܝܐ ܠܗܘܢ ܡܢ 2011، ܡܟܘܦܫܐ ܠܗܘܢ، ܐܚܟܝ ܒܥܝܚ ܒܘܫ ܥܒܕܚ ܠܗ ܚܕ متحف، ܗܘ متحف ܐܘܡܬܢܝܐ، ܘܟܠ طبعا ܐܢ ܡܢܕܝܢ̈ܐ ܝܠܗܘܢ جزء ܡܢ ܝܪܬܘܬܐ ܕܝܢ، ܡܢ تراث ܕܝܢ. ܠܙܡ ܝܘܚ ܠܗ ܒܚܕ طريقة. ܦܐܘܚ ܬܚܡܘܢܐ ܐܝܬܠܢ ܚܕ ܫܘܦ ܒܠܟܐ ܥܒܕܚ ܠܗ ܚܕ mini cinema، ܐܢܫ̈ܐ ܩܕ ܫܥܪܝ ܡܘܕܝ ܝܠܗ ܒܪܝܐ ܠܢ، ܡܢ ܙܠܘܡܝܐ، ܡܢ ܡܢܕܝܢ̈ܐ، ܡܢ ܟܠ ܐܢܝ أحداث مهمة ܕܦܝܬܐ ܝܠܗ ܓܘ ܥܡܐ ܕܝܢ. ܪܒܐ ܨܦܝܝ. ܗܪ ܥܠ ܐܣܐ، على أساس ܕܐܝܐ ܡܢܗܪܬܐ ܕܡܝܩܪܘܬܘܟ ܘܕܐܗܐ ܣܘܕܐ، ܗܕܝܐ ܟܠ ܫܘܬܐܣܐ ܣܦܪܬܐ ܝܠܗ ܡܢܗ ܕܗܘܐ ܠܗ ܐܡܪܚ ܚܕܟܡܐ ܦܐܪ̈ܐ ܘܢܨܚܢ̈ܐ، ثمار وإنجازات. ܒܚܫܒܬܐ ܕܡܝܩܪܘܬܘܟ، ܡܐ ܝܠܗ ܡܨܝܐ ܒܝܬ ܥܬܝܩ̈ܐ ܕܝܪܬܘܬܐ ܣܘܪܝܝܬܐ ܕܡܩܪܒ ܬܐ ܐܢܫ̈ܐ، ܬܐ ܥܡܐ، ܡܐ ܝܠܗ ܥܡܠܐ ܘܦܘܠܚܢ̈ܐ ܛܒ̈ܐ، ܢܨܚܢ̈ܐ، إنجازات ܕܝܕܘܟܘܢ؟ ܝܥܢܝ ܐܢ ܒܩܪܬ ܠܝ ܠܕܗܘ ܡܬܚܐ ܕܒܠܟܐ، ܝܥܢܝ ܫܩܝܠܐ ܝܘܢ ܡܕܒܪܢܘܬܐ ܕܝܗ. ܐܡܪܚ ܗܘ ܡܬܚܐ ܕܐܝܬ ܗܘܐ ܡܝܩܪܘܬܘܟ ܡܕܒܪܢܐ ܓܘܗ. ܗܠܒܬ ܐܝܟ ܕܐܡܝܪܝ، ܝܠܒܢ ܒܠܟܐ ܡܚܘܠܚ ܠܗ ܐܚܢܝ. طبعا أول شي ܐܝܬܠܢ ܐܝܩܪܐ ܟܠ ܐܢܫ̈ܐ ܕܡܫܘܬܐܣ̈ܐ، ܐܝܐ مثلا ܗܕܟ ܝܠܗ ܡܢ ܫܘܪܝܐ ܘܗܠ ܐܕܝܘܡ ܝܘܡܐ. ܘܦܠܝܚܐ ܝܠܗ ܟܠ ܚܕ ܐܢܫܐ بإمكانيات ܓܢܗ. ܟܠ ܚܕ ܐܝܬ ܗܘܐ ܠܗ ܚܕ ܕܘܪܐ ܘܚܕ ܣܗܡܐ ܘܚܕ ܬܡܡ ܩܐ ܕܗܘ ܐܚܪܢܐ، ܐܝܩܪܐ ܩܐ ܟܠܝܗܝ. بإمكانياته ܘܒܙܒܢܐ ܕܝܗ. ܟܠ ܙܒܢܐ ܐܝܬ ܠܗ متطلبات ܓܢܗ. ܗܕܟ ܝܠܗ. ܡܨܐ ܠܢ ܒܠܟܐ ܐܚܢܝ ܒܘܫ ܙܘܕܐ ܡܦܠܛܚ ܠܗ، ܥܒܕܚ ܚܕ ܡܢܕܝ ܐܡܪܚ ܠܗ promote Syriac heritage مثلا، ܝܥܢܝ ܚܕ ܡܢܗܪܬܐ ܩܐ ܕܐܘܐ مصطلح ܩܕ promote، ܝܥܢܝ ܓܘ عربي ܐܡܪܝ ܠܗ ترويج. ܓܘ ܣܘܪܬ ܒܠܟܐ، ܝܥܢܝ ܐܡܪܚ ܠܗ ܦܪܣܬܐ ܕܝܗ. ܐܚܪܢܐ ܗܘ مصطلح ܝܠܗ ܚܕܬܐ promote، ܡܢ ܠܐ ܗܘܐ ܠܢ مصطلح ܣܘܪܬ ܡܨܚ لاتيني ܫܩܠܚ. ܡܨܚ ܡܦܠܚܚ ܦܪܣܬܐ، ܡܨܚ ܡܫܚ ܠܗ ܐܦ ܣܘܪܬ، ܠܐ ܗܝܪ. So ܝܥܢܝ قصدي، ܐܝܐ. ܡܕܥܝܬܐ، ܡܘܕܥܢܘܬܐ، تعريف، ترويج. فترويج ܕمتحف ܝܠܗ مهم من خلال ܐܬܐ إنه نشاطات ܕܥܒܕܬ ܠܗ. So ܗܘ ܡܢܕܝ ܩܡ ܥܒܕܚ ܠܗ، ܐܚܟܝ مع الأسف ܚܕ ܡܢܕܝ ܐܬܐ ܠܗ ܩܕܡܢ ܝܗܘܐ ܐܢܐ ܐܚܘܠܬ ܕܒܪܐ ܠܗܘܢ ܠكوفيد، ܒܠܟܐ ܘܒܪܐ ܠܗ مثلا كورونا ܦܪܣ ܠܗ ܓܘ ܟܠ ܫܘܦܢ̈ܐ 2020. ܐܚܟܝ مثلا ܚܝܪܚ ܠ2019، ܐܚܢܝ ܡܨܐ ܠܢ ܗܝܓܗ ܩܕܡܝܬܐ ܥܒܕܚ ܚܕ ܡܢܕܝ ܫܡܗ مثلا ܥܕܥܐܕܐ ܕܝܪܬܘܬܐ ܣܘܪܝܝܬܐ. ܥܕܥܐܕܐ ܕܝܪܬܘܬܐ ܣܘܪܝܝܬܐ ܒܠܟܐ ܐܝܬ ܗܘܐ ܠܗ ܡܢܕܝ ܪܒܐ ܐܢܢܩܝܐ، إنه ܐܚܢܝ ܒܥܢܟܒܐ ܝܘܚ ܥܒܕܐ أول شي احتفال ܓܘ ܐܟܝܬܘ ܝܘܚ ܥܒܕܐ، ܓܘ ܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ، ܘܬܪܝ، ܗܘܚ ܡܚܘܝܐ ܠܗ ܗܝ ܝܪܬܘܬܐ ܩܐ ܕܐܘܐ جيل ܕܝܢ ܚܕܬܐ، وبعدين ܗܘܚ ܥܒܕܐ ܠܗ ܩܐ ܐܢܫ̈ܐ ܐܚܪ̈ܢܐ. ܝܥܢܝ عناصر موجودة ܓܘ تراث ܕܝܢ ܟܠ ܦܝܫܐ ܝܠܗ مستخدمة ܝܢ ܡܘܦܠܚܐ ܓܘ ܕܐܘܐ ܥܕܥܐܕܐ. So، ܐܢܐ ܡܢܕܝܢ̈ܐ ܝܠܗ ܐܢܢܩܝܐ، ܝܥܢܝ ܐܝܬܠܢ ܐܢܫ̈ܐ ܟܐ ܦܠܚܝ ܦܠܚܐ ܕܐܝܕܐ، ܟܐ ܐܡܪܝ ܠܗ handcraft، ܝܢ ܐܢܐ ܐܢܫ̈ܐ ܕܟܐ ܦܠܚܝ ܓܘ ܓܘܠܐ ܕܚܘܡܠܐ، ܓܘ ܓܘܠܐ ܕܠܒܫܐ ܥܡܡܝܐ ܕܒܓܕܝܕܐ ܕܥܢܟܒܐ ܕܓܝܪ ܟܠ ܫܘܦܢ̈ܐ. So ܐܢܐ ܐܢܫ̈ܐ ܟܐ ܡܝܬܚ ܠܗܘܢ ܚܕ environment، ܝܢ ܚܕ بيئة سليمة ܩܕ ܗܘܐ ܒܗ ترويج ܥܒܕܝ ܛܠܬ منتجات ܕܝܕܗܘܢ. ܝܥܢܝ ܐܢܐ ܡܢܕܝܢ̈ܐ ܝܠܗ ܐܢܢܩܝܐ. لأنه ܐܢܐ ܐܢܫ̈ܐ ܕܟܐ ܦܠܚܝ ܓܘ ܕܐܘܐ ܡܠܘܐܐ، ܒܥܝܐ ܠܗܘܢ دائما ܣܢܕܬܐ. So ܐܝ ܡܢܕܝ ܐܚܢܝ ܟܐ ܡܚܠܩܘܚ ܠܗ ܛܠܬ ܕܐܢܐ ܐܢܫ̈ܐ، من خلال طبعا مهرجانات، طبعا ܐܫܬܐ ܝܘܚ ܡܩܘܕܡܐ ܚܕܐ ܓܗܐ ܐܚܪܬܐ ܒܬ ܐܬܐ ܠܐܝܬܘܬܐ 2022، ܥܕܥܐܕܐ ܕܝܪܬܘܬܐ ܣܘܪܝܝܬܐ، ܘܒܗܘܐ ܚܕ ܦܨܠܐ ܪܒܐ ܐܢܢܩܝܐ، ܘܒܗܘܐ ܠܢ وفود ܡܢ ܒܪܝܐ ܕܐܬܪܐ ܡܫܪܟܝ ܡܢܢ. بالتحديد ܒܠܟܐ ܡܢ ܕܩܡܫܠܝ ܡܢ ܩܪܫܘ. ܪܒܐ ܨܦܝܝ، ܘܛܠܒܚ ܠܘܟܘܢ ܡܢܬܝܬܐ ܒܣܝܡܐ ܒܐܗܐ ܫܘܠܐ. So ܐܘܐ ܚܕ ܡܢܕܝ ܪܒܐ ܐܢܢܩܝܐ ܝܗܘܐ. ܬܪܝ، ܐܝܟ ܕܐܡܝܪܝ ܐܚܢܝ ܦܠܚ ܠܢ ܬܪܡܝܬܐ ܘܕܩ ܠܢ ܠܬܪܥܢܐ. ܝܠܒܢ ܡܚܨܠܘܚ ܚܕܐ ܬܪܡܝܬܐ ܪܒܐ ܐܢܢܩܝܬܐ. ܐܝܐ ܬܪܡܝܬܐ ܩܡ ܚܨܠܘܚ ܠܗ ܡܢ USAID، ܘܐܬܐ ܠܗ ܡܝܩܪܐ سفير ܕأمريكا ܓܘ عراق، زائدا قنصل أمريكي في أربيل، ܐܬܐ ܠܗ ܒܓܢܗ ܟܡ ܥܒܕܝ ܠܗ إعلان. ܐܘܐ ܝܗܘܐ ܚܕ دعم ܪܒܐ ܓܘܪܐ ܛܠܬ متحف التراث السرياني. ܐܚܢܝ ܗܘܚܝܪܐ أنه ܟܠ ܐܢ ܡܠܘܐܐ ܕܓܘܪܝ ܓܘ ܕܗܝ ܥܨܪܢܐ ܕܐܕܝܘܡ لازم ܐܚܢܝ ܢܛܘܪܘܚ. تقديم ܕمادة، ܝܥܢܝ عرض، تقديم ܕعرض، لازم ܦܐܫ ܒܛܘܪܐ. ܗܠܒܬ ܒܚܕܟܡܐ إمكانيات بسيطة ܥܒܝܕܐ ܝܠܗ ܐܢܐ ܡܢܕܝܢ̈ܐ ܬܚܬܬܐ ܘܦܝܫܐ ܐܝܬܠܢ ܐܢܐ ܫܘܦܢ̈ܐ ܦܝܫܐ، ܝܥܢܝ، ܕܡܩܕܡܚ عروضات ܓܘ، ܐܢ ܐܬܐ ܠܗܘܢ ܡܢܕܝܢ̈ܐ، ܐܢ ܐܬܐ ܠܗܘܢ مثلا صور، ܐܢ ܐܬܐ ܠܗܘܢ السيرة الذاتية ܕܐܢܫ̈ܐ ܟܬܒ̈ܐ، ܝܢ ܐܢܫ̈ܐ ܐܝܬ ܠܗܘܢ ܓܪܐ ܘܡܬܢܝܐ، مثلا ܓܪܐ الوجود ܗܝܝܘܬܐ ܕܝܕܢ. ܐܢܐ ܝܘܚ ܡܒܕܘܠܐ ܦܨܠܐ ܕܝܕܢ. ܟܠ ܚܕ ܐܝܬܠܗ story، ܐܘ ܫܚܠܘܦܐ content، ܝܥܢܝ ܡܢ ܕܐܢܐ ܗܘ ܥܒܕܐ ܚܕ content، بعدين ܗܘ ܥܒܕܐ ܚܕܟܡܐ ܡܢܕܝܢ̈ܐ عرض ديجيتالي. ܬܕ ܟܠ ܐܢܫܐ سعة ܗܘܐ. ܐܕܝܘܡ ܐܘܐ ܓܘܕܐ ܕܐܝܬܠܢ ܠܐ ܡܠܐ ܩܐ ܟܠ ܐܢܫܐ مثلا ܦܠܝܚܐ ܝܠܗ مسرح سرياني. فمجبور ܝܬ ܚܕܟܡܐ ܦܝܫܐ ܫܒܝܩܐ، ܚܕܟܡܐ ܦܝܫܐ ܝܠܗ ܡܘܬܒܐ. ܓܘ ܕܐܢܐ، ܓܘ 2011. ܐܕܝܘܡ ܒܠܟܐ ܓܘ ܕܝܓܝܬܠܝܐ ܡܨܚ احتواء ܥܒܕܚ ܠܗ ܟܠܗ. ܐܢܐ ܫܘܝ ܟܠ ܫܬܐ ܒܫܬܐ ܐܝܒܢ ܡܙܝܕܚ ܡܢ ܕܐܝܬܢ. ܪܒܐ ܨܦܝܝ. ܐܝ ܚܕ نقطة. نقطة ܬܪܝ، ܟܠ محتوى ܒܬܪ ܕܦܪܩ ܐܘܐ project، طبعا ܦܪܩ ܓܘ ܫܬܐ 2022، ܒܠܟܐ ܚܕ ܫܬܐ ܐܚܪܬܐ، ܝܥܢܝ، ܬܠ ܫܘܠܐ. ܐܝܐ ܫܬܐ خالص ܒܗܘܐ ܠܢ ܟܠ ܐܢܝ ܡܢܕܝܢ̈ܐ ܕܐܝܬܠܢ، ܒܗܘܐ ܠܢ نسخة ديجيتالية ܐܠܗ، ܒܗܘܝ متاحة ܬܐ ܒܢܝ̈ ܥܡܐ ܕܝܢ. ܪܒܐ ܨܦܝܝ. ܐܝܬܠܢ مشكلة ܐܚܢܝ كعامة، ܟܠ ܐܢܫ̈ܐ ܕܝܢ ܠܐ ܝܠܗ، ܠܐ ܒܐܬܝ ܙܝܪܝ ܠܗ متحف التراث السرياني. ܠܐ ܡܨܝ physically، ܝܥܢܝ ܠܐ ܡܨܝ ܐܬܝ ܚܙܝ ܠܗ ܓܫ. ܗܠܒܬ ܡܨܝ ܒܠܟܐ through internet، لأنه ܐܢܫ̈ܐ ܟܠܗ ܗܘܠܗ ܥܒܪܐ من خلال الانترنت. So ܐܚܢܝ لازم نستثمر الديجيتالية. ܘܪܒܐ ܫܩܝܠܐ ܝܠܗ ܫܘܦܐ ܓܘ ܕܐܘܐ ܙܒܢܐ ܐܘܐ 100%. So الرقمنة مهمة ܝܠܗ، ܝܥܢܝ ܐܝ ܐܡܪܝ ܠܗ، ܒܥܪܒܝ ܐܡܪܝ ܠܗ مواكبة. 100% ܐܝ ܡܢܕܝ ܬܚܡܢܬܐ ܚܕܬܐ ܗܘܐ. ܪܒܐ ܨܦܝܝ. ܒܠܟܐ ܦܠܚ ܠܢ ܐܠܗ. ܬܪܝ، ܐܘܪܚܐ ܕܦܨܠܬ ܓܫܩܬܐ، ܝܥܢܝ ܟܠ متحف ܐܘܪ ܕܓܘܗ، مثلا ܓܘ أمريكا ܪܒܐ متاحف ܝܠܗ. Museums، African American، ܐܚܪܢܐ، ܐܚܪܢܐ، ܐܚܪܢܐ. ܐܝܟ ܕܓܝܘܪ ܡܢܝ ܝܠܗ شعب. تعريف ܥܒܕܐ، ܝܥܢܝ ܐܢܐ ܚܕ ܓܗܐ ܐܚܪܬܐ ܐܝܩܪܐ ܝܠܗ ܬܐ ܟܠ ܐܢܫܐ ܦܠܝܚܐ ܝܠܗ ܓܘ ܕܐܝܐ متحف. ܐܚܟܝ مثلا ܐܝܟ ܕܓܝܘܪ ܕܓܢ متحف ܕܝܢ، ܓܘܒܠܝ ܚܙܐ ܕܠܘܫ ܥܡܝܐ ܡܢܕܝ. ܐܚܢܝ ܒܥܝܘܚ ܐܝܐ ܫܚܠܦܬܐ ܥܒܕܚ ܠܗ. على الأقل ܘܪܬܐ ܕܐܝܐ متحف، ܝܗܘܝܐ ܡܢܝ ܝܘܚ ܐܚܢܝ ܫܪܫܢ ܐܝܟܐ. بدون طبعا انحياز على اسم، إلى اسم آخر أو موضوع حساس ܝܠܗ. ܟܠ ܐܢܝ ܫܡܢ̈ܐ ܝܠܗ، لكن لازم ܡܚܙܚ ܠܗ ܫܪܫܐ ܕܝܢ، عمقا تاريخيا لازم ܦܐܫ ܡܘܚܙܐ. ܠܦܘܬ ܢܘܣܚܢ̈ܐ ܘܬܚܡܢܝܬ̈ܐ ܪܒܐ ܛܒ̈ܐ ܒܣܝܡ̈ܐ ܝܢܐ، ܐܝܢܐ ܠܦܘܬ ܕܐܗܐ ܪܥܝܢܐ ܕܡܩܪܒܬ ܠܗ ܕܝܐ ܡܝܩܪܘܬܘܟ ܓܘ ܕܐܘܐ ܣܘܕܐ، ܐܚܢܢ ܩܪܒܘܢܐ ܝܘܚ ܠܚܬܡܬܐ ܕܐܗܐ ܚܠܩܬܐ. ܚܕ ܫܘܐܠܐ ܐܬܐ ܠܗ ܪܥܝܢܝ ܝܠܗ ܓܘܢܝܐ. ܝܥܢܝ ܐܚܢܢ ܐܕܝܘܡ ܝܘܡܐ ܝܘܚ ܒܫܢܬܐ ܕ2022 ܠܡܘܠܕܐ، ܐܡܪܚ ܓܘ ܚܬܡܬܐ ܕܪܘܒܥܐ ܩܕܡܝܐ ܕܕܪܐ ܕ21. ܘܒܐܢܝ ܕܪ̈ܐ ܐܚܪ̈ܝܐ ܡܐ ܕܩܘܡ ܠܗܘܢ ܡܢ ܫܓܘܫܝܐ، اضطرابات ܦܘܠܝܛܝܩܝ̈ܐ، سياسية، ܫܝܢܝ̈ܐ، أمنية، ܡܪܥܐ، ܪܗܝܒܘܬܐ ܘܫܪܟܐ. ܡܝܩܪܘܬܘܟ ܐܝܟ ܚܕ ܥܒܘܕܐ ܓܘ ܕܐܘܐ ܚܩܠܐ، ܒܚܙܝܐ ܝܘܬ ܡܢܕܝ ܕܐܝܬܠܢ ܐܕܝܘܡ ܝܘܡܐ ܡܢ ܦܠܛ̈ܐ، نتاجات، ܡܢ ܫܘܬܐܣ̈ܐ، ܡܛܟܣܝܬ̈ܐ، ܡܢ ܒܬܝ ܥܬܝܩ̈ܐ، متاحف، ܡܢ ܩܢܛܪܘܢ̈ܐ ܡܪܕܘܬܢܝ̈ܐ ܘܫܪܟܐ ܘܫܪܟܐ ܕܡܢܕܝ ܕܝܠܗ ܐܣܝܪܐ ܒܝܪܬܘܬܐ، ܝܠܗ ܒܫܘܝܐ، بمستوى ܕܐܝܐ ܡܕܝܢܝܘܬܐ ܥܬܝܩܬܐ ܘܪܘܝܚܬܐ ܕܐܝܬܠܢ، ܐܝܐ حضارة ܕܝܠܗ ܒܡܬܚܐ ܕ7000 ܫܢ̈ܐ؟ ܗܠܒܬ، ܝܥܢܝ، ܐܠܣ، ܝܥܢܝ، unfortunately، ܝܥܢܝ، مع الأسف، أكيد ܐܝܒܝ ܐܡܪܢܘܟ ܠܐ، ܠܐ ܝܠܗ ܓܘ ܕܐܝܐ مستوى. ܒܣ ܚܕ ܡܢܕܝ ܐܝܒܝ ܐܡܪܢܘܟ، ܝܥܢܝ، ܚܝܪܘܟ ܐܠܗ، إنه ܒܬܪ ܡܐ ܕܥܒܕ ܗܘܝܐ ܓܘ ܕܐܘܐ civilization، ܝܥܢܝ، ܒܐܝ حضارة ܕܐܝܬܠܢ، ܝܥܢܝ، ܟܠܗ، ܟܠܢܐܝܬ، ܒܪܐ ܠܗ ܚܕ رد فعل من قبل ܐܢܫ̈ܐ ܒܟܠܗ ܕܘܢܝܐ. ܝܐܡܪܚ ܠܗ trend ܦܝܫܠܗ الرجوع إلى التراث. ܐܢ ܚܝܪܘܟ 2015، وبالتحديد 2020 ܒܕܐ ܠܗ ܐܝܐ موجة. طبعا ܒܬܪ ܡܐ ترويج ܟܡ ܥܒܕܐ ܠܗ UN، ܚܙܐ ܠܢ ܚܕ رجوع إلى التراث ܕܟܒܪܐ، أو رجوع إلى القديم دائما. ܗܘܠ ܕܐܪܐ، ܐܢܐ ܦܝܫܠܗܘܢ ܡܐܘܬܪܐ ܐܠ ܕܐܢܫ̈ܐ ܟܠܢܐܝܬ، بتفكيرهم، بتصاميم، بكل ܚܕ ܡܢܕܝ. ܐܘܦ ܓܘܠܐ ܦܝܫܠܗ ܕܐܪܐ ܢܝܚܐ ܢܝܚܐ، ܝܥܢܝ ܚܝܪ تصاميم ܓܘܠܐ. So ܐܘܐ ܚܕ ܡܠܘܐܐ ܝܗܘܐ ܪܒܐ ܐܢܢܩܝܐ ܬܕܡܪܥܫܝ ܐܢܫ̈ܐ، إنه التراث ܝܠܗ ܪܒܐ ܐܢܢܩܝܐ. So ܩܐ ܒܘܬ ܗܕܟ ܚܙܐ ܠܢ ܪܒܐ ܡܢ ܫܘܬܐܣ̈ܐ ܐܬܐ ܠܗܘܢ ܠܐܝܬܘܬܐ للحفاظ على التراث. ܬܡܐ ܦܝܫ ܠܗ trend ܓܘ ܕܐܝܐ ܡܠܘܐܐ. ܗܠܐ ܒܐܡܪܬ ܐܝܬ إنه بمستوى، ܠܐ، ܒܐܡܪ إنه أكيد ܠܐ، ܠܐ ܝܠܗ بمستوى. ܐܡܐ ܐܓܪ ܗܡܙܡܚ الموضوع الثقافي، ܝܥܢܝ ܡܠܘܐܐ ܡܢ ܐܡܪܚ ܠܗ ܡܪܕܘܬܢܝܐ، ܠܐ ܐܚܢܝ ܪܒܐ ܚܣܝܪ̈ܐ ܝܘܚ، لأنه ܐܢ ܚܝܪܘܚ عاصمة الثقافة السريانية ܝܠܗ ܒܓܕܝܕܐ بصراحة. ܟܡܐ ܡܢ ܕܝܗܠܐ ܘܟܡܐ ܡܢ ܩܢܛܪܘܢܐ ܘܟܡܐ ܡܢ ܡܓܠܝܬܐ ܘܟܡܐ ܡܢ، ܝܥܢܝ، ܡܢܕܝܢ̈ܐ ܕܐܝܬ ܗܘܐ ܠܢ ܟܠܗ إذاعات، ܐܕܝܘܡ ܟܠܗ ܐܢܝ ܚܕܟܡܐ limited ܦܝܫ. ܗܠܐ ܐܚܢܝ لازم ܝܕܥܚ إنه ܥܠܡܐ ܝܠܗ ܡܛܘܪܐ. ܐܚܟܝ بالمقابل ܐܝܬܢ ܐܢܫ̈ܐ ܘܠܐ ܦܠܚܐ ܬܢܛܘܪܝ ܠܗ ܠܫܢܐ، ܡܪܕܘܬܐ، إلى آخره. ܐܕܝܘܡ ܘܠܐ ܦܠܛܐ ܓܪܘܦܬ، ܓܪܘܦܬ. ܐܢ ܬܝܠܗ ܒعراق، ܐܢ ܬܝܠܗ ܒܣܘܪܝܐ. ܘܠܐ ܫܩܠܐ ܝܘܬܪܢܐ ܡܢ technology، ܩܕ ܥܒܕܝ ܚܕ ܡܢܕܝ ܐܡܪܚ ܠܗ محتوى، ܩܕ ܐܘܐ محتوى ܗܘܐ ܨܦܝܝ، ܝܥܢܝ بدل ܩܕܡܝܬܐ ܝܗܘܐ ܟܬܒܐ ܪܒܐ ܐܢܢܩܝܐ مثلا، تمام؟ ܛܒܥܬܐ ܕܟܬܒܐ. ܗܠܐ ܛܒܥܬܐ ܕܟܬܒܐ ܦܝܫܐ ܠܗ limited، because ܐܢܫ̈ܐ ܠܐ ܝܠܗ ܩܪܝܐ ܪܒܐ، مثلا. مثال ܬܕ ܐܡܪܚ ܠܗ. ܐܝܐ ܝܠܗ ܡܐܬܪܐ ܐܠܗ ܡܪ ܐܡܪܚ ܡܪܕܘܬܐ ܟܠܢܐܝܬ. So ܐܕܝܘܡ المحتوى ܓܘ social media ܝܠܗ ܚܕ ܡܢܕܝ ܚܕܬܐ، لازم ܐܚܢܝ اهتمام ܥܒܕܚ ܓܘܗ. تمام؟ So ܐܢ ܚܝܪܘܚ ܐܝܬܢ ܚܕܟܡܐ ܡܪ ܐܡܪܚ ضبابية ܘܚܕܟܡܐ ܗܘܣܐ ܐܝܬܢ ܓܘ الشارع والوسط الثقافي. أولا ܠܝܬܢ دعم ܪܒܐ ܩܘܝܐ ܩܐ ܫܘܬܐܣ̈ܐ ܩܡ ܕܐܟܝ ܐܝܬ ܗܘܐ. ܝܥܢܝ ܐܢܐ دائما ܬܡܚܝܪܢ ܠܒܓܕܝܕܐ، لأنه ܒܓܕܝܕܐ ܐܝܬ ܗܘܐ ܒܘܫ عدد ܡܢܝܢܐ ܡܢ ܩܢܛܪܘܢܐ ܘܝܗܠܐ ܘܫܒܘܩ ܐܡܪܚ، ܝܥܢܝ مسرح ܐܝܬ ܗܘܐ ܠܢ ܪܒܐ، ܟܠ ܩܢܛܪܘܢܐ ܐܝܬ ܗܘܐ ܠܢ، ܡܓܠܬܐ، ܡܢܕܝܢ̈ܐ. فܐܕܝܘܡ ܝܠܗ ܐܢܝ ܟܠ محددة، ܐܝܓܗ ܕܐܢܫ̈ܐ ܠܐ ܦܐܫ ܠܗ ܠܘܟ، ܐܝܓܗ ܕܐܢܫ̈ܐ ܕܝܕܘܟ ܗܘܝ مشتتين، لازم ܬܚܡܢܬ ܐܝܬ ܥܒܕܬ ܡܢܕܝ ܩܕ ܐܢܝ ܪܒܛܚ ܠܗܘܢ ܒܚܕܕܐ. ܒܠܟܐ مثلا ܝܗܠܐ ܠܐ ܒܢ ܥܒܕܚ ܠܗ ܐܠܐ ܚܕ ܫܘܦܐ ܚܕ ܡܢܕܝ. ܝܥܢܝ تصور ܐܚܢܝ ܓܕ ܒܥܘܚ ܚܕ ܡܩܕܡ ܠܢ ܚܕ لوحة مثلا استعراضية الفولكلور السرياني، ܠܝܬ ܠܢ ܠܐܟܐ ܝܗܠܐ. ܐܝܬ ܠܢ ܝܗܠܐ ܐܝܬ ܠܗ فقط ܒܠܟܐ ܐܡܪܝ ܠܗ الرقص الشعبي، بينما ܠܝܬ ܠܗܘܢ ܡܩܕܡܝ ܚܕ ܡܢܕܝ استعراضي ܣܘܕܢܐ ܕܐܟܝ ܕܐܝܬ ܠܢ موجود مثلا ܓܘ ܩܡܫܠܝ. ܓܘ ܩܡܫܠܝ ܒܠܟܐ ܐܝܬܢ ܬܠܬܐ ܝܗܠܐ. So ܐܢܐ ܡܠܘܐܐ ܝܠܗ ܐܢܢܩܝܐ ܩܕ ܚܝܪܘܚ ܐܠܗ، ܓܫܩܘܚ ܐܠܗ، ܡܚܕܕܘܚ ܐܚܢܝ ܕܐܟܝ ܐܝܒܢ ܦܠܚܘܚ ضمن ܟܠ ܐܝܐ ܗܘܣܐ ܕܐܝܬ ܠܢ. ܡܢܕܪܫ ܐܡܪܢ ܣܒܪܢ ܝܠܗ ܡܢܬܝܬܐ ܓܘ ܫܘܠܘܟܘܢ. ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ، ܐܝܬ ܚܕ ܢܘܩܙܐ ܐܚܪܢܐ، ܚܕ ܡܢܕܝ ܐܚܪܢܐ ܒܘܬ ܒܝܬ ܥܬܝܩ̈ܐ ܕܝܪܬܘܬܐ ܣܘܪܝܝܬܐ ܡܘܢܫܐ ܠܢ ܝܢ ܡܚܘܒܐ ܕܡܢܗܪܬ ܗܘܐ ܠܗ ܝܢ ܚܬܡܚ ܠܗ، ܝܥܢܝ، ܚܠܩܬܐ؟ ܐܚܢܝ ܒܣ ܛܠܒܘܚ ܡܢ ܥܡܐ ܕܝܢ دائما إنه ܠܐ ܡܢܫܚ ܠܗ ܝܪܬܘܬܢ، خصوصا ܛܠ ܕܗܘ جيل ܚܕܬܐ دائما ܡܩܕ ܐܝܒܢ ܡܝܕܥܘܚ ܠܗ، لأنه ܒܒܘ̈ܬܢ ܣܒܘ̈ܬܢ ܥܒܝܕܐ ܝܠܗܘܢ ܚܕ ܡܢܕܝ ܪܒܐ ܓܘܪܐ، ܓܢܒܪܐ، ܘܡܩܘܕܡܐ ܝܠܗܘܢ بحبا. ܗܝܟ ܥܕܢܐ ܠܐ ܝܘܚ ܩܘܕܡܐ ܐܚܢܝ ܚܕ ܡܢܕܝ ܒܐܢܝܘܬܐ، ܠܐ. ܝܘܚ شعب دائما ܩܘܕܡܐ ܝܘܚ ܬܐ ܓܢܢ ܘܬܐ ܚܢܫ ܐܢ ܕܟܥܝܫܝ ܡܢܢ، لأنه ܗܘܐ ܠܝܘܚ ܟܠ ܚܕ ܡܢܕܝ إبداعات ܕܝܕܢ ܒܚܘܒܐ ܛܠ ܕܟܠ ܐܢܫ̈ܐ ܕܡܢܢ ܝܘܚ. ܐܢܐ ܡܢܕܝܢ̈ܐ ܐܝܓܗ ܕܝܠ̈ܐ ܕܝܕܢ ܝܕܥܝ ܠܗܘܢ، ܐܢܐ ܚܫܒܬܝ ܐܕܝܘܡ ܐܝ جيل ܕܐ ܐܚܢܝ ܓܘܗ ܝܘܚ، ܐܝ جيل ܕܐ ܕܟܐܬܐ ܒܬܪ ܡܢܢ، ܐܢܐ لازم ܚܝܪܝ ܠܒܒܘ̈ܬܐ ܘܣܒܘ̈ܬܐ، ܐܢ ܐܢܝ ܚܕ ܓܗܐ ܡܗܝܪܐ ܝܗܘܐ، ܐܚܢܝ لازم ܥܒܕܚ homework ܕܝܕܢ، ܘܓܒܘܬܢ ܥܒܕܚ ܠܗ، ܦܠܚܚ ܚܕ ܓܗܐ ܘܬܪܝ ܓܗ̈ܐ ܘܬܠܬܐ ܓܗ̈ܐ، ܩܕ ܗܘܚ ܡܘܚ ܒܒܘ̈ܬܢ ܣܒܘ̈ܬܢ ܡܗܝܪ̈ܐ، ܘܗܘܚ مبدعين ܓܘ ܕܟܠܗ ܚܩܠܬ̈ܐ، ܐܢ ܗܘܝ ܐܡܢ̈ܐ، ܡܪܕܘܬܐ، حتى ܝܘܠܦܢܐ. ܐܡܝܢ. ܚܝܠܐ ܕܐܠܗܐ. ܗܘܝܬ ܪܒܐ ܒܣܝܡܐ. ܡܝܩܪܐ ܟܠܕܘ ܪܡܙܝ، ܡܕܒܪܢܐ ܕܒܝܬ ܥܬܝܩ̈ܐ ܕܝܪܬܘܬܐ ܣܘܪܝܝܬܐ ܒܦܢܝܬܐ ܕܥܢܟܒܐ ܒܐܪܒܝܠ، ܕܝܠܗ ܚܕ ܡܢ ܫܘܬܐܣ̈ܐ ܕܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪܝܝܐ، ܓܘ ܘܙܝܪܘܬܐ ܕܡܪܕܘܬܐ ܘܥܠܝܡ̈ܐ ܒܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ، ܘܗܘܐ ܠܘܟ ܥܡܢ ܐܪܚܐ ܡܝܩܪܐ، ܘܡܢܕܪܫ ܒܫܟܪܚ ܠܘܟ ܠܕܐܗܐ ܐܝܩܪܐ. ܐܬܐ ܠܗ ܠܒܠܝ ܪܥܝܢܝ ܚܕ ܢܘܩܙܐ، ܝܥܢܝ ܐܗܐ ܚܠܩܬܐ ܦܝܫܐ ܝܠܗ ܦܪܝܣܬܐ ܟܕ ܥܒܪܘ ܚܕܟܡܐ ܝܘܡܢ̈ܐ ܟܪܝܐ ܥܠ ܫܘܢܝܐ ܕܚܕ ܣܦܪܐ ܘܡܚܘܪܐ ܪܒܐ ܘܡܫܡܗܐ ܘܒܪܘܝܐ، مبدع، ܫܒܝܩ ܠܗ ܠܕܐܗܐ ܥܠܡܐ ܘܡܫܘܢܐ ܠܗ ܠܚܝ̈ܐ ܐܒܕܝܢܝ̈ܐ، ܗܘ ܕܝܗܘܐ ܡܢܚܐ ܫܟܪ ܡܓܝܕ ܣܝܦܘ، ܒܪܘܢܐ ܕܒܓܕܝܕܐ، ܒܪܘܢܐ ܕܕܫܬܐ ܕܢܝܢܘܐ، ܒܪܘܢܐ ܕܐܬܪܐ ܕܒܝܬ ܢܗܪܝܢ ܕܥܝܪܩ. ܩܐ ܒܘܬ ܗܕܟܐ ܐܢܐ ܒܫܡܐ ܕܓܢܝ ܘܒܫܡܐ ܕܟܕܝܪ̈ܐ ܕܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܕܝܠܗ ܚܕ ܣܗܡܐ ܡܢ شبكة ܕܝܘܕܥܐ ܥܝܪܩܝܐ، ܘܗܠܒܬ ܒܗܘܝܐ ܦܪܣܬ ܐܦ ܩܡ ܝܩܪܘܬܘܟ، ܡܚܘܒܢ ܕܩܢܢ ܐܗܐ ܦܪܣܬ ܡܢ ܕܐܗܐ ܒܝܡܐ ܡܩܪܘܒܢ ܒܘܝܐܐ، تعازي ܘܪܫܐ ܒܣܝܡܐ ܩܐ ܒܢܝ̈ ܒܝܬܘܬܐ ܕܡܢܚܐ، ܩܐ ܡܚܒܢ̈ܐ، ܩܐ ܚܘܪ̈ܢܐ ܘܩܐ ܟܠܗ ܥܡܢ ܘܐܦ ܩܐ ܓܢܢ ܒܐܗܐ ܚܘܣܪܢܐ، ܒܐܗܐ ܫܘܢܝܐ ܕܡܚܘܪܐ ܡܫܡܗܐ ܘܒܪܘܝܐ ܫܟܪ ܣܝܦܘ، ܚܕ ܟܘܟܒܐ ܠܘܓܢܐ ܡܢ ܫܡܝܐ ܕܡܚܪܘܬܐ ܘܣܦܪܘܬܐ. ܢܦܠ ܠܗ، ܐܠܗܐ ܡܢܝܚ ܠܗ ܓܘ ܡܠܟܘܬܐ ܘܝܗܒܠ ܠܗ ܒܘܣܡܐ ܘܝܗܒܠ ܠܗ ܚܝ̈ܐ ܝܪ̈ܝܟܐ ܘܨܚܝܘܬܐ ܩܐ ܒܢܝ̈ ܒܝܬܗ ܘܡܚܒܢ̈ܐ. ܡܚܘܒܐ ܕܡܝܩܪܘܬܘܟ ܐܡܪܬ ܚܕ ܡܢܕܝ؟ ܐܢܐ ܠܝܬ ܠܝ ܚܕ ܡܢܕܝ ܕܐܡܪܢ، ܐܠܐ ܐܢܐ ܚܕ ܝܠܐ ܙܥܘܪܐ ܝܢ ܗܘܐ، ܚܙܢ ܗܘܐ ܠܗ ܫܟܪ ܣܝܦܘ ܓܒܐ ܡܢ ܒܝܬܐ، ܘܡܫܡܥܢ ܗܘܐ ܠܕܐܢܝ أشعار ܝܢ ܡܚܪ̈ܐ ܕܝܕܗ ܒܣܝܡ̈ܐ، ܘܐܠܐ ܚܙܢ ܗܘܐ ܚܝܘܬܐ دائما ܓܘ ܟܠ ܬܢܝܬ̈ܐ ܝܢ ܓܘ إلقاءات ܕܝܕܗ. ܗܠܒܬ ܡܐ ܕܐܡܪܚ ܩܐ ܫܟܪ ܝܠܗ ܚܕ ܡܢܕܝ ܒܨܘܪܐ ܝܠܗ ܘܠܐ ܝܠܗ ܡܠܝܢܐ. ܘܝܠܗ ܚܕ، ܝܥܢܝ، ܚܣܪܬܐ ܪܒܐ ܓܘܪܬܐ ܩܐ ܟܠ ܡܘܪ̈ܕܢܐ ܝܢ ܣܦܪ̈ܐ ܣܝܘܡ̈ܐ ܕܒܢܝ̈ ܥܡܐ ܕܝܢ. ܐܚܢܝ ܒܣ ܗܘ image ܫܦܝܪܐ، ܨܘܪܬܐ ܟܠܒܝ ܕܩܕܡ ܗܘܐ ܠܗ ܠܫܟܪ ܣܝܦܘ ܦܝܫܐ دائما ܓܘ ܕܚܝܠܢ. ܘܓܢܒܪ̈ܐ ܘܐܢܫ̈ܐ عظماء ܗܘܝ ܡܚܘܬܐ ܕܫܟܪ ܣܝܦܘ ܠܐ ܡܝܬܝ، ܦܝܫܝ ܛܠ أجيال وأجيال. ܘܒܓܕܝܕܐ ܪܫܐ ܥܠܝܐ ܝܠܗ ܒܫܟܪ ܘܒغير ܫܟܪ، أكيد، ܘܪܫܐ ܕܟܠ ܒܢܝ̈ ܥܡܐ ܕܝܢ. ܦܐ ܩܐ ܒܘܬ ܗܕܟ ܫܟܪ ܠܐ ܡܝܬ ܒܠܒܐ، ܝܥܢܝ ܦܐܫ ܒܠܒܘ̈ܬܢ، ܠܐ ܒܣ ܐܚܢܝ ܘܝܠܢ ܘܐܘ ܚܕ ܒܠܟܐ يتلقى ܐܢܐ ܗܡܙܡܝܬ̈ܐ ܝܢ ܐܢܐ ܡܚܟܝܬ̈ܐ ܕܗܘܐ ܗܘܐ ܠܗ ܓܘ ܕشعر ܕܝܕܗ. ܓܘ ܬܫܥܝܬܐ ܘܓܘ ܣܦܪܘܬܐ ܦܝܫܢܐ ܒܗܘܐ. ܡܢܕܪܫ ܗܘܝܬ ܒܣܝܡܐ ܡܝܩܪܐ ܟܠܕܘ ܪܡܙܝ ܐܘܓܢܐ. ܚܙܝܢ̈ܐ ܡܝܩܪ̈ܐ، ܐܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ، ܣܦܪܝܬܘܢ ܠܢ ܒܚܠܩܝܬ̈ܐ ܐܬܝܢ̈ܐ. ܦܘܫܘܢ ܒܫܠܡܐ.